ܦܪ̈ܓܢܐ ܕܐܬܪ̈ܘܬܐ ܕܥܫܬܪ، ܫܠܡܐ ܠܘܟܘܢ. ܚܕܐ ܚܠܩܬܐ ܚܕܬܐ، ܬܦܩܬܐ ܚܕܬܐ ܥܡ ܐܪܚܐ ܚܕܬܐ ܡܩܪܒܚ ܠܗ ܐܕܝܘܡ ܩܐ ܕܝܘܟܘܢ ܘܩܐ ܡܝܩܪܘܬܘܟܘܢ ܓܘ ܚܘܪܙܘܟܘܢ، ܚܘܪܙܐ ܕܟܪܝܬܐ ܘܚܠܝܬܐ. ܐܪܚܢ ܩܐ ܐܕܝܘܡ ܝܠܗ ܐܪܚܐ ܦܪܝܫܐ، ܣܒܒ ܦܝܫܐ ܝܠܗ ܝܕܝܥܐ ܒܐܝܕܐ ܚܝܠܢܬܐ. ܩܡܘ ܐܝܕܐ ܚܝܠܢܬܐ؟ ܣܒܒ ܝܠܗ ܕܩܘܪܐ. ܕܩܘܪܐ ܦܝܫܐ ܝܠܗ ܝܕܝܥܐ ܒܚܩܠܐ ܕܕܩܘܪܘܬܐ. ܕܩܘܪܘܬܐ ܝܠܗ ملاكمة، ܝܢ ܡܨܚ ܐܡܪܚ ܡܚܝܬܐ ܕܠܘܟܡܐ ܝܢ ܒܘܟܣܐ. ܬܝܡܘܢ ܩܒܠܚ ܒܫܝܢܐ ܕܩܘܪܐ ܣܡܝ ܡܪܙܐ. ܣܡܝ، ܒܫܝܢܐ، ܫܠܡܐ. ܒܫܝܢܐ. ܫܠܡܐ ܐܬܘܪ. ܕܐܟܝ ܝܘܬ؟ ܪܒܐ ܨܦܝܝ. ܗܠܒܬ ܝܠܗ ܚܕܘܬܐ ܩܐ ܕܝܢ ܩܕ ܐܕܝܘܡ ܝܘܡܐ ܒܚܙܝܐ ܝܘܚ ܚܕ ܐܬܘܪܝܐ ܓܘ ܚܩܠܐ ܕܕܩܘܪܘܬܐ، ܝܢ ܡܐܟ ܡܘܕܟܪܝ ܒܫܪܐ ܕܐܗܐ ܚܠܩܬܐ ملاكمة. ܝܠܗ ܚܕܘܬܐ ܩܐ ܕܝܢ، so ܒܫܝܢܐ ܐܬܝܬ ܓܘ ܕܐܗܐ ܚܘܪܙܐ، ܘܗܠܒܬ ܒܘܩܪܝ ܩܕܡܝܐ ܡܢܘܟ ܒܥܝܚ ܝܕܥܚ ܡܢܝ ܝܠܗ ܣܡܝ. ܐܢܐ ܝܘܢ ܣܡܝ ܡܪܙܐ ܡܢ ܫܝܟܓܘ. You know، ܐܒܗ̈ܬܝ ܟܠܗ ܐܬܐ ܠܗ ܡܢ ܐܬܪܐ ܕܣܘܪܝܐ. And ܐܬܝܚ ܗܘܐ ܓܘ ܐܡܪܝܟܐ ܡܢ ܥܘܡܪܝ ܝܗܘܐ 3 ܫܢ̈ܐ. ܗܝܓܗ ܡܢ ܕܗܘ ܝܘܡܐ ܡܚܒܢ ܗܘܐ ܛܦܛܝ ܦܢܘ ܐܢܫ̈ܐ. ܐܗܐ، ܡܙܕܝܢܐ ܝܬ ܝܥܢܝ، ܚܕܟܡܐ ܒܣܡܬܐ ܝܗܘܐ. ܗܝܓܗ ܢܝܚܐ ܢܝܚܐ ܡܛܠܢ ܠܐܘܐ ܓܪܓܐ ܕܩܘܪܘܬܐ. ܦܠܫܐ ܡܫܬܐ ܡܢ ܟܠܗ ܕܘܢܝܐ. Okay. ܩܡܘ ܝܥܢܝ ܥܒܪܘܟ ܒܕܐܗܐ ܚܩܠܐ؟ ܝܥܢܝ ܩܡܘ؟ ܐܢܐ ܝܛܠܢ soccer، ܚܠܡܬܝ ܟܠܗ ܝܛܠܝ ܗܢܐ ܓܘ ܕܐܩܠܐ. ܝܩܪܬ ܠܗ football. ܝܠܗ. ܗܝܓܗ ܐܦ ܐܢܐ ܝܛܠܢ ܓܘ ܕܐܩܠܐ، ܗܝܓܗ ܣܩܕ ܗܘܐ ܠܝ. ܟܕ ܐܢܐ ܒܚܫܐ park ܘܚܙܝܐ ܐܢܫ̈ܐ ܡܚܝܐ ܡܫܬܬܐ، ܐܘܦ ܐܢܐ ܒܥܝܢ ܡܚܢ ܡܫܬܐ. ܗܝܓܗ ܢܝܚܐ ܢܝܚܐ ܚܒܛ ܠܝ ܓܘ ܡܚܝܬܐ ܕܠܘܟܡܐ. ܘܗܠ ܗܕܝܐ ܠܐ ܝܘܢ ܟܠܝܐ، ܡܢ ܕܐܟܝ ܕܝܘܢ 10 ܫܢ̈ܐ. ܣܡܝ، ܐܕܝܐ ܐܢܬ ܡܘܕܟܪܘܟ ܩܕ ܡܢ 10 ܫܢ̈ܐ ܐܝܬ ܗܘܐ ܠܘܟ ܚܘܒܐ ܩܐ ܗܕܟܐ ܡܢܕܝ. 10 ܫܢ̈ܐ ܕܐܟܝ ܫܘܪܐ ܠܘܟ؟ ܝܥܢܝ ܦܠܫܬ ܗܘܐ ܡܢ ܐܢܫ̈ܐ ܓܘ ܓܕܢ̈ܐ، ܓܘ park؟ ܪܒܐ ܝܢ ܕܘܙ. ܚܫ ܠܘܟ مدرسة، ܕܐܟܝ ܝܥܢܝ ܗܡܙܘܡܐ ܚܕܟܡܐ ܒܘܬ ܕܗܘ ܡܢܕܝ. ܘܬܘ ܟܡܝ ܣܘܪ̈ܝܐ ܦܠܫܝ ܗܘܘ ܩܕܡܬܐ، ܐܘ James ܝܘܢܢ، ܬܡܝ ܝܘܢܢ، ܐܠܒܝܣ ܝܘܢܢ، ܐܝܬ ܗܘܐ ܚܕ park ܓܘ ܫܝܟܓܘ. ܗܝܓܗ ܟܠܢ ܐܚܢܢ ܣܘܪ̈ܝܐ ܡܚܒܚ ܗܘܐ ܙܚ ܗܘܐ ܬܡܐ ܦܪܓܚ ܗܘܐ ܠܗ. ܗܝܓܗ ܐܢܐ ܢܝܚܐ ܢܝܚܐ ܐܒܗ̈ܬܝ ܠܐ ܡܚܒܝ ܗܘܘ ܐܢܐ ܐܙܠܢ ܗܘܐ boxing، ܚܫܒܝ ܗܘܘ ܒܪܓܘܬܐ ܐܙܠܢ ܗܘܐ. ܩܐ ܟܡܐ ܫܢ̈ܐ ܐܙܠܢ ܗܘܐ ܬܡܐ، ܐܢܝ ܠܐ ܝܕܥܝ ܗܘܘ ܫܘ ܡܢܕܝ. ܥܒܕܢ ܗܘܐ sneak in، ܝܐܡܪܝ ܒܣܘܪܬ، you know، ܛܫܘܬܐ. ܗܝܓܗ، you know، ܡܘܚܒܐ ܠܝ، ܡܘܚܒܐ ܠܝ. ܐܢܐ ܗܘ ܡܢܕܝ ܕܘܙܘܬܐ ܐܡܪܢܘܟ، you know، ܗܝܓܗ ܦܠܫܚ ܢܝ ܡܫܬܬܐ، ܐܝܢܐ ܩܐ ܐܢܫ̈ܐ ܫܬܝܬܐ ܒܣܡܬܐ ܝܢܐ، ܩܐܠܝ ܡܫܬܐ ܒܣܡܬܐ ܝܢܐ. ܣܒܒ ܚܡܠܬ ܒܝܗ ܝܥܢܝ. ܚܡܠܚ. ܟܡܐ ܕܡܫܬܬܐ ܕܐܟܠܚ ܘܝܗܒܚ، ܚܡܠܐ ܚܡܠܚ. ܐܝܡܢ ܫܘܪܐ ܠܘܟ ܕܘܬ ܒܝܕܥܝܐ ܒ rules ܕܗܝ ܛܒܠܬܐ، ܫܘܪܐ ܠܘܟ ܒܙܒܢܐ ܐܢ ܡܢܕܝܢ̈ܐ ܕܣܢܩܝ ܥܠܝܗܝ ܗܡܫܐ ܝܥܢܝ؟ ܗܝܓܗ ܕܡܛܐ ܠܝ ܡܐܟ 16 ܫܢ̈ܐ، you know، ܝܕܥ ܠܝ، ܐܢ ܐܘܐ ܗܘܐ best choice ܕܝܝ، ܝܥܢܝ ܚܝܠܝ ܒܣ ܕܐܙܠܢ ܗܘܐ ܒܬܪ boxing. You know، ܙܒܢ ܗܘܐ ܠܝ ܟܠ ܡܢܕܝ ܕܡܨܢ ܙܒܢ ܗܘܐ ܩܐ boxing، ܘܗܠܐ ܝܡܝ ܕܐܢܝ ܠܐ ܝܕܥܝ ܗܘܘ. ܚܪܬܐ ܫܡܥ ܠܗ ܒܬܪ ܠܐ ܝܘܢ ܟܡܐ ܫܢ̈ܐ ܘܟܪܒ ܗܘܐ ܠܗ ܟܠܗ. ܚܪܬܐ ܗܕܝܐ ܡܘ ܡܨܬ ܐܡܪܝ، ܦܠܫܝ ܡܢܝ، ܫܒܩܢ ܡܚܐ ܠܝ. ܐܝܢܐ ܠܐ ܚܫ ܠܘܟ ܝܥܢܝ مدرسة ܝܢ؟ ܠܐ، ܦܪܝܩܢ مدرسة، but high school، ܒܣ. ܠܐ، ܠܐ، ܐܝܢܐ ܩܐ ܐܝܐ ܕܩܘܪܘܬܐ، ملاكمة. ܝܥܢܝ ܡܢܝ ܩܡ ܡܠܦ ܠܘܟ؟ ܣܒܒ ܐܝܬ ܠܗ rules، ܠܐ ܝܠܗ ܐܚܟܝ ܦܠܫܐ. ܕܘܙ؟ ܐܚܪܢܐ ܬܡܐ ܓܘ ܕܘܟܐ ܕܡܓܕܓܬ ܐܢ ܣܘܪܐ ܐܝܬ ܗܘܐ مدرب ܨܦܝܝ ܗܘܐ. ܗܝܓܗ ܡܠܦ ܗܘܐ ܠܢ ܟܠ ܡܢܕܝ. ܗܕܝܐ ܓܘ ܩܢܘܢ ܓܘ ܦܠܫܝܬܐ ܝܠܗ ܒܣ، you know، ܡܨܝܬܐ referee ܡܘܕܝ ܐܡܪ ܩܐܠܘܟ، ܕܘܪ، ܟܠܝ، ܡܚܝ. ܐܢܐ ܚܕ ܓܗܐ ܬܠܩܬ ܗܝܡܝ، ܗܪ ܒܣ ܐܙܠܢ ܬܡܐ ܒܥܝܢ ܡܫܛܝܚܢ ܠܗ. So، ܠܐ ܝ ܦܪܩܐ ܓܠܕܐ. Jedva čeka ovaj predah bokser iz Graca. Ponovit ću još jednom da je čak 12 borbi izgubio prekidom. Inače, ovo mu je 37. ܕܘܐܠ، 37. борьба ܘ ܦܪܘܦܝ ܪܝܢܓ. ܣܡܝ، ܒܥܝܢ ܝܕܥܢ ܡܢܘܟ ܩܕ ܫܒܘܩ ܡܢ ܕܩܪܘܬܐ ܝܢ ملاكمة، ܐܬܠܝܛܘܬܐ، ܡܨܚ ܐܡܪܚ sport ܝܢ رياضة، ܡܘܕܝ ܝܠܗ ܩܐ ܕܝܘܟ؟ ܝܥܢܝ ܐܝܬܠܘܟ ܗܠ ܐܕܝܐ ܐܕܝܘܡ ܝܘܡܐ ܚܘܒܐ ܩܐ ܡܢܕܝܢ̈ܐ ܐܚܪ̈ܢܐ ܝܢ ܐܚܟܝ ܓܘ ܕܐܗܐ ܚܩܠܐ ܥܒܝܪܬ؟ ܚܘܒܐ ܒܣ ܩܐ boxing ܐܝܬ ܗܘܐ ܠܝ. I mean، ܚܘܙܝ ܛܥܢ ܗܘܐ ܐܢ ܐܚܪܢܐ sports، ܐܝܢܐ ܢܦܠ ܠܝ ܚܘܒܐ ܒܬܪ boxing. ܙܚܡܬ ܝܠܗ، you know، ܫܚܠܦܚ. ܫܩܠܬܐ ܝܠܗ ܪܒܐ ܣܗܡܐ ܓܘܪܐ ܡܢ ܚܝܘܬܘܟ ܝܢ ܠܐ؟ ܡܨܚ ܐܡܪܚ ܗܐ، ܡܨܚ ܐܡܪܚ ܠܐ. ܣܒܒ ܗܕܝܐ ܝܘܢ، ܐܝܬܠܝ 17 ܦܠܫܝܬ̈ܐ professional، ܐܝܬܠܝ ܒܣ ܚܕ ܡܚܝܬܐ ܝܢ ܬܪܝ ܡܚܝܬ̈ܐ ܩܐ ܚܕ ܦܠܫܬܐ ܓܘܪܬܐ. But ܠܐ ܝܠܗ ܫܩܠܬܐ ܪܒܐ ܪܒܐ ܥܕܢܐ ܡܢ ܡܢܕܝܢ̈ܐ ܐܚܪ̈ܢܐ، ܣܒܒ ܗܠܐ، you know، ܦܠܝܚܚ ܘ، you know، ܝܕܥܚ ܡܘ ܥܒܕܚ. ܝܥܢܝ ܐܢ ܦܪܩܚ ܡܢ boxing، ܐܢ ܦܪܩܚ ܡܢ ܡܚܝܐ ܡܫܬܐ، ܡܨܚ ܥܒܕܚ ܡܢܕܝܢ̈ܐ ܐܚܪ̈ܢܐ. ܠܐ ܝܘܚ، you know، ܚܫܝ. ܐܝܬ ܚܕ ܫܢ̈ܐ ܩܐ boxing ܝܢ ܠܐ؟ ܝܥܢܝ ܟܡܐ ܕܓܪܘܣܬ ܒܫܢ̈ܐ ܡܨܬ ܐܙܠܬ ܒܕܗܝ ܛܘܠܬܐ؟ ܟܡܐ ܕܙܥܘܪܐ ܝܠܗ ܒܨܦܝܝ. ܡܨܬ ܫܪܝܬ ܡܢ 14، 15، 16. ܘܗܠ؟ ܗܠ، ܝܥܢܝ ܐܝܓܗ ܕܡܛܬ 20، ܚܪܬܐ ܐܢ ܫܪܝܬܘܟ ܡܢ 20، ܚܕܟܡܐ ܟܬܘܢ ܗܘܝܐ. ܩܡܘ ܝܥܢܝ؟ ܣܒܒ ܠܐ ܝܠܗ ܦܬܠܐ ܡܐܟ ܕܐܝܓܗ ܕܝܬ ܙܥܘܪܐ. ܐܢ ܙܥܘܪܐ ܒܘܫ ܝܠܦܝ ܓܠܕܐ ܡܢ ܕܐܢ ܓܘܪ̈ܐ. ܗܕܟܐ ܝܠܗ ܗܘܝܬܐ ܗܘܐ ܩܐܠܝ ܣܢܝ ܣܒܒ ܙܥܘܪܐ ܝܘܢ ܗܘܐ. ܚܙܝܢ ܗܘܐ ܟܠ ܡܢܕܝ، English ܐܡܪܝ ܠܗ experience. ܝܠܦܚ ܠܗ ܓܠܕܐ. ܐܝܢܐ ܐܝܬ ܚܕ ܫܢ̈ܐ ܩܕ ܓܪܓ ܟܠܝܬܘܢ، ܐܚܪܢܐ ܠܐ، ܩܕܡܬܐ، ܠܐ ܫܪܟܝܬܘܢ ܒܛܘܠܝܬ̈ܐ ܝܢ، ܝܢ ܠܝܬ؟ ܐܝܬܢ ܟܡܐ ܕܡܚܝܬܐ، ܝܥܢܝ ܐܝܬܢ ܦܠܫܝܬܐ، ܝܐܡܪܝ ܠܗ، you know، ܓܘ English، ܝܥܢܝ ܡܐܟ war. ܝܥܢܝ ܩܛܠܐ ܚܕܕܐ ܓܘ ring. ܐܝܓܗ ܡܘܕܝ ܒܪܝܐ ܡܘܚܝܗܝ ܫܝܫܐ ܪܒܐ، ܓܪܓ ܟܠܝ ܓܠܕܐ. ܐܝܢܐ ܐܝܬܢ ܟܡܐ ܐܢܫ̈ܐ ܕܝܠܗ ܒܝܕܥܝܐ ܝܠܗ ܒܣ ܡܘ ܕܐܟܝ ܥܒܕܝ ܠܗ ܚܝܘܬܝܗܝ، ܡܨܝ ܡܪܝܚܝ ܠܗ. ܐܢܐ ܟܠܢ ܒܠܟܐ ܐܝܓܗ ܕܗܘܝܢ 40 ܫܢ̈ܐ. ܒܠܟܐ ܗܕܝܐ ܐܝܬܠܝ 8 ܫܢ̈ܐ ܐܚܪܢܐ ܦܝܫܐ. Okay، ܣܡܝ، ܗܕܝܐ ܒܕ ܕܥܪܚ ܗܡܙܡܚ ܒܘܬ ܕܩܪܘܬܐ، ملاكمة ܡܢܕܪܫ، ܩܢܘܢ ܕܝܗ. ܣܒܒ ܐܕܝܐ ܐܢܬ professional ܝܕܥܬ ܒܘܬ ܕܐܗܐ ܡܢܕܝ. ܐܢܐ ܕܘܙܘܬܐ، ܝܥܢܝ، ܐܝܡܢ ܝܕܥ ܠܝ ܩܕ ܫܩܠܢ ܐܗܐ chance ܘܥܒܕܢ ܬܦܩܬܐ ܡܢܘܟ، ܫܘܪܐ ܠܝ ܚܕܟܡܐ ܒܩܪܝܢ ܒܘܬ ملاكمة ܘܐܢܐ ܡܢܕܝܢ̈ܐ ܐܚܪ̈ܢܐ. ܐܝܢܐ ܣܗܡܐ ܙܘܕܐ ܡܢ ܐܢܫ̈ܐ ܐܢܐ ܠܝܬ ܠܗܘܢ ܗܝܟ ܐܣܘܪܐ ܒܗܕܟܐ ܛܘܠܝܬ̈ܐ، ܡܚܒܝ ܗܡܫܐ ܝܕܥܝ. ܐܢ ܕܥܪܚ ܠܩܢܘܢ ܕܝܗ، ܩܕ ܐܢܬ ܩܕܡ ܫܪܬ ܗܘܐ، ܡܨܚ ܐܡܪܚ، ܛܠܬ ܗܘܐ ܐܝܟ ܚܕ professional، ܝܢ ܩܕ ܚܕ ܡܨܝܢܐ. ܡܘܕܝ ܗܘܐ step ܕܥܒܝܕܐ ܠܘܟ ܩܕ ܫܘܪܐ ܠܘܟ ܒܣܝܩܐ ܦܨܘܠܝܬ̈ܐ؟ ܩܕܡ ܗܢܐ، ܩܕܡ professional، ܐܝܬܢ amateur. ܐܢ ܦܠܫܝ ܒܕܪܫܬܐ ܡܬܐ ܠܗ، ܩܕ ܠܐ ܥܓܙܐ ܪܒܐ. ܐܝ ܐܦ ܓܘ Olympic ܝܐܙܠܝ، ܝܥܢܝ ܕܪܒܚ ܗܘܐ ܪܒܐ ܨܦܝܝ، ܩܕ ܓܪܒܚ ܗܘܐ ܐܙܠܚ ܗܘܐ Olympic. ܐܝܢܐ chance ܕܝܢ ܠܐ ܡܨܝ ܠܝ ܚܫܝ Olympics، ܐܝܢܐ ܚܕܟܡܐ ܒܘܫ ܡܚܝܢܐ، ܡܛܐ ܠܗ ܐܢܝ Olympics. ܐܝܢܐ besides ܗܕܟܐ، ܐܝܬܠܝ 50 ܦܠܫܝܬ̈ܐ ܒܕܐܗܐ ܕܪܫܬܐ. ܚܪܬܐ مدرب ܕܝܝ ܐܡܝܪܗ ܝܠܐ ܡܛܐ ܠܘܟ، ܦܝܫ ܠܘܟ 22 ܫܢ̈ܐ، ܝܠܐ ܗܕܝܐ ܥܒܘܪ ܬܠܬܐ ܪܫܬܐ، ܡܢ ܕܐܢܐ professionals. ܗܕܟܐ ܝܠܗ ܗܘܝܬܐ ܒܝܢ، ܚܪܬܐ ܣܝܩܬ. ܣܝܩܚ. Okay، ܡܢܝ ܗܘܐ ܗܘ ܡܠܦܢܐ، ܝܢ ܡܨܚ ܐܡܪܚ ܗܘ ܕܝܗܒ ܠܗ ܐܝܕܐ ܩܐ ܕܝܘܟ ܩܕ ܗܝܪܘܟ؟ ܒܘܬ ܦܠܫܬܐ. ܒܘܬ ܦܠܫܬܐ ܘܓܘܪܬܐ ܕܐܗܐ ܚܩܠܐ. ܐܚܪܢܐ ܐܢܘܪ ܐܘܫܥܢܐ، ܡܚܝܢܐ ܕܡܫܬܐ ܦܐܘܢ، ܝܗܘܐ ܪܫܝܐ ܕܡܚܝܢܐ ܕܡܫܬܐ. ܗܪ ܠܐܟܐ ܓܘ ܕܐܗܐ ܡܕܝܢܬܐ ܝܠܗ؟ ܗܐ. ܐܘܢ ܡܒܠ ܗܘܐ ܠܝ ܟܠ ܦܠܫܝܬ̈ܐ، ܡܒܠ ܗܘܐ ܠܝ ܕܪܦܝܬ̈ܐ، ܝܥܒܕ ܟܠ ܡܢܕܝ ܩܐܠܝ. ܘܐܝܟܐ ܝܠܗ ܗܕܝܐ ܐܘܢ؟ ܐܘ ܗܕܝܐ ܦܪܝܩܐ ܝܠܗ ܡܢ ܡܚܝܢܐ ܕܡܫܬܐ، ܗܕܝܐ ܒܣ ܦܘܠܚܢܐ. ܐܝܢܐ ܗܘ ܡܛܝܐ ܝܠܗ ܓܘ ܕܘܢܝܐ ܨܦܝܝ. ܡܛܝܐ ܗܘܐ ܚܕ ܓܗܐ number 7 ܗܘܐ ܓܘ ܕܘܢܝܐ، ܚܕ ܓܗܐ number 11. ܝܗܘܐ ܫܡܐ ܕܝܗ ܓܘܪܐ ܗܘܐ ܓܘ ملاكمة. So ܐܕܝܘܡ ܝܘܡܐ ܐܝܡܢ ܚܙܐ ܠܘܟ ܚܕܝܐ ܝܠܗ ܒܝܘܟ، ܝܥܢܝ ܚܕܝܐ ܝܠܗ ܒܦܘܠܚܢܐ؟ ܪܒܐ ܚܕܝܐ ܝܠܗ. ܪܒܐ ܝܠܗ ܚܕܝܐ ܣܒܒ ܗܘ ܝܠܗ، ܟܐ ܐܡܪ ܩܐܠܝ ܗܠ ܗܕܝܐ ܐܢܬ ܡܢܝ ܕܦܠܝܛܐ، you know، ܓܘ ܕܗܝ ܦܠܫܝܬܐ ܕܡܘܫܬܐ. So، ܡܚܘܢܝ ܝܠܗ، ܩܝܡܚ ܡܚܕܕܐ، ܐܝܢܐ ܟܐ ܡܒܠ ܗܘܐ ܠܝ، ܟܐ ܡܚܙܐ ܗܘܐ ܠܝ ܟܠ ܡܢܕܝ ܓܘ ܦܠܫܝܬܐ. So ܝܗܒܢ ܠܗ credit ܩܐ ܕܝܗ. ܣܒܒ ܐܘܢ ܠܐ ܝܬ ܗܘܝܐ ܐܘܢ، ܠܐ ܚܫܒܬ ܗܘܝܢ ܢܦܝܠܐ ܒܬܪܗ. ܣܡܝ، ܡܢܝ ܝܠܗ ܗܘ ܛܘܦܣܐ ܩܐ ܕܝܘܟ؟ You know، ܓܘ ܚܝܘܬܐ ܬܚܡܢ ܗܘܐ ܒܙܬ، ܐܝܓܗ ܕܦܪܓܢ ܗܘܐ boxing، ܡܚܒܢ ܗܘܐ Mike Tyson. So، ܟܐ ܡܚܒܢ ܗܘܐ ܕܐܟܝ ܡܫܛܚ ܗܘܐ ܟܠܗ ܐܢܫ̈ܐ، ܐܝܓܗ ܐܘܦ ܐܢܐ ܚܝܠܝ ܗܕܟܐ ܝܗܘܐ ܓܘ ܡܘܚܝ، ܗܠ ܗܕܝܐ. ܐܝܓܗ ܕܦܠܫܢ، ܒܣ ܒܥܝܢ ܡܫܛܚܢ ܠܗ. ܠܐ ܝܠܗ ܗܘܝܬܐ ܩܕ ܐܬܝܬܐ ܚܕ ܥܕܢܐ ܐܢܝ ܡܫܛܚܘܟ؟ ܠܐ. No، ܗܝܟ ܠܐ ܝܠܗ ܗܘܝܬܐ ܒܝ. But ܐܚܪܢܐ ܟܠ ܡܢܕܝ ܓܘ boxing ܗܘܝܐ. ܗܠܒܬ. But ܡܘ ܥܒܕܚ؟ ܝܥܢܝ ܟܠܗ ܛܘܠܝܬ̈ܐ ܣܗܡܐ ܙܘܕܐ ܩܪܝܡܐ ܝܘܬ، ܠܐ ܝܘܬ ܡܘܩܪܡܐ؟ ܓܘ professional ܩܪܝܡܢ 16، ܒܣ ܚܕ ܡܢܗ ܡܘܩܪܡܢ. ܐܘܦ ܐܝ ܠܐ ܝܗܘܐ big deal. Okay. ܣܡܝ، ܚܝܘܬܘܟ ܕܐܟܝ ܚܙܝܬ ܠܗ ܪܚܩܐ ܡܢ ملاكمة، ܪܚܩܐ ܡܢ ܕܩܘܪܘܬܐ؟ ܗܘ ܓܘ ܚܝܠܝ ܝܠܗ ܐܢ ܒܬܪ ܦܪܩܢ ܡܢ ܦܠܫܐ، you know، ܐܝܬܢ ܪܒܐ ܣܘܪ̈ܝܐ ܓܘ ܕܘܢܝܐ ملاكم. ܪܒܐ ܨܦܝܝ. ܐܝܬܢ ܒܠܟܐ ܙܘܕܐ ܡܢ ܚܡܫܐ ܡܢܗ ܕܐܢܐ ܝܕܥܢ. ܐܝܓܗ ܕܠܐ ܝܕܥܢ. ܡܨܚ ܝܕܥܚ ܡܢܝ ܝܢܐ؟ ܐܢ ܕܝܕܥܢ ܝܠܗ ܚܕ ܡܢܗ ܢܝܢܘܣ ܝܠܗ، ܢܝܢܘܣ ܐܒܪܗܡ، ܚܕ ܡܢܗ ܝܠܗ ܐܕܝ ܦܪܝ، ܝܫܝ ܦܝܪܐ، ܡܢ ܒܒܐ ܕܝܗ ܡܢ ܐܝܪܢ ܝܠܗ، ܘܚܕ ܡܢܗ ܡܢ ܟܢܕܐ، ܫܡܐ ܕܝܗ ܕܐܢܝ ܫܡܥܘܢ. ܠܐ ܝܠܗ ܦܠܫܐ ܬܠܬܐ ܪܫܬܐ، ܐܝܢܐ ܒܥܝܬ ܦܠܫ ܡܢ professional. ܐܝܢܐ ܫܡܝܢ ܒܙ ܕܝܗ ܪܒܐ ܨܦܝܝ، ܐܝܢܐ ܡܚܝܢܐ ܨܦܝܝ ܝܠܗ. ܘܐܝܬܢ ܐܘ ܪܒܐ ܡܢܗ ܕܝܠܗ ܡܛܝܐ ܡܐܟ ܐܢܘܪ ܐܘܫܥܢܐ ܘܬܡܝ ܝܘܢܢ، ܐܘܦ ܐܢܐ ܣܘܪܝܐ ܝܠܗ. ܐܝܢܐ ܐܝܬܢ ܣܘܪܐ، ܐܢ ܣܘܪܐ ܒܩܝܡܐ ܝܠܗ، ܠܝܬ ܠܗ ܗܝܟ ܚܕ ܚܙܐ ܠܗ ܡܐܟ ܓܘܪܓ ܝܫܘܥ، ܐܫܘܪ ܝܫܘܥ، ܐܘܦ ܐܢܐ ܡܚܝܢܐ professional ܝܠܗ. ܐܝܢܐ ܠܝܬ ܠܗ ܡܐܟ ܣܢܕܢ̈ܐ، ܐܘܦ ܐܢܐ ܒܥܝܢ ܚܕܟܡܐ ܓܪܒܢ ܡܛܢ ܓܘ ܕܗܝ professionals، ܡܛܢ ܚܕ ܕܘܟܬܐ، ܕܡܨܢ ܗܝܪܢ ܐܢܐ ܝܠܡܟܐ. ܣܡ، ܓܘ ܚܝܘܬܘܟ ܥܝܕܝܬܐ، ܣܙܓܪܬ ܡܢ ܐܢܫ̈ܐ ܝܢ ܦܠܫܬ ܡܢܗ؟ ܣܙܓܪܢ. ܠܐ ܡܚܒܢ ܡܚܢ، ܣܒܒ ܝܕܥܢ ܡܚܢ ܥܓܙܢ. ܒܣ ܐܚܟܝ ܐܗܐ ܣܒܒ ܝܠܗ ܝܥܢܝ ܝܢ؟ ܒܣ ܗܐ. ܐܝܢܐ ܐܢ ܡܟܪܒܐ ܠܝ ܡܚܢ. Okay. ܒܥܝܚ ܝܕܥܚ ܐܕܝܐ ܡܢ ܓܒܐ ܕܐܟܠܬܐ، exercises، ܡܘ ܒܥܒܕܬ؟ ܐܝܬ ܚܕ rules ܝܢ ܩܢܘܢ؟ ܠܐ، ܠܐ ܐܟܠ ܡܐܟܘܠܬܐ ܕܝܡܝ، ܣܒܒ ܪܒܐ ܚܕܟܡܐ ܡܛܪܨܢܐ ܝܠܗ. ܐܢܐ ܡܐܟܘܠܬܐ ܕܣܘܪܝܐ، you know، أكبر قوة ܝܠܗ. ܐܝܢܐ، you know، ܟܐ ܡܛܪܨܝ ܪܒܐ ܣܒܒ ܪܙܐ ܠܐ ܝܠܗ ܨܦܝܝ، ܐܢܐ ܩܘܪܛܘܦܐ، ܐܢܐ ܡܢܕܝܢ̈ܐ ܡܐܟ spaghetti، pasta، ܐܢܐ ܡܢܕܝܢ̈ܐ ܠܐ ܝܠܗ ܨܦܝܝ. ܘܠܚܡܐ، ܗܘ ܡܢܕܝ ܣܘܪܝܐ ܒܣ ܐܟܠܚ ܠܚܡܐ ܘܟܝܟܐ ܘܟܝ، ܝܥܢܝ، ܐܢܐ ܡܢܕܝܢ̈ܐ ܡܛܪܨܢܐ ܝܠܗ، ܩܐܠܢܝ ܠܐ ܝܠܗ ܨܦܝܝ. So ܡܘ ܐܟܠܢ ܪܒܐ ܝܠܗ ܡܐܟ ܒܣܪܐ ܘܙܠܛܐ، vegetables، ܝܥܢܝ ܡܢܕܝܢ̈ܐ، ܕܐܟܝ ܐܡܪܝ ܠܗ vegetables. ܒܣ ܡܢܕܝܢ̈ܐ ܕܝܠܗ ܡܛܪܨܢܐ ܡܐܟ ܪܙܐ ܡܪܙܐ، ܐܢܝ ܠܐ ܐܟܠܚ ܠܗ. ܘܓܪܓ ܐܟܠܚ ܚܡܫܐ ܓܗ̈ܐ ܓܘ ܝܘܡܐ، ܣܒܒ ܟܡܐ ܕܐܟܠܬ ܪܒܐ، ܒܘܫ ܨܦܝܝ ܝܠܗ ܩܐ ܦܓܪܐ ܕܐܢܫܐ. ܐܝܢܐ ܐܟܠܬ ܪܒܐ ܪܒܐ، ܝܥܢܝ ܚܡܫܐ ܓܗ̈ܐ ܝܢ ܚܕܟܡܐ ܚܕܟܡܐ؟ ܚܕܟܡܐ ܚܕܟܡܐ ܚܡܫܐ ܓܗ̈ܐ. Okay، ܫܒܘܩ ܐܗܐ ܡܢ ܓܒܐ ܕܐܟܠܬܐ، ܡܢ ܓܒܢ̈ܐ ܐܚܪ̈ܢܐ ܕܐܟܝ ܚܡܬ ܓܢܘܟ؟ رياضة. ܕܪܒܢ ܬܪܝ ܓܗ̈ܐ ܓܘ ܝܘܡܐ، ܝܢ ܩܕܡܬܐ ܝܢ ܒܠܝܠܐ ܝܪܚܛܢ، ܘܚܕ ܬܠܬ ܣܥܬ ܝܙܢ ܕܪܒܬܐ ܩܐ ܐܝ ܕܡܘܫܬܐ، ܘܡܪܡܚ ܦܪܙܠܚ ܚܕ ܓܗܐ، ܘܐܫܬܐ ܓܗ̈ܐ ܓܘ ܫܒܬܐ ܕܪܒܚ. ܘܪܒܐ ܓܗ̈ܐ ܐܘܦ ܩܪܝܬܐ ܝܩܪܚ ܢܝ ܚܙܚ ܐܢ ܐܚܪܢܐ ܦܠܫܐ ܕܐܟܝ ܝܠܗ، ܦܪܓܚ ܠܗ ܦܠܫܬܝܗܝ. ܘܡܢܕܝܢ̈ܐ ܐܚܪ̈ܢܐ ܟܠܝܬܐ ܝܠܗ، you know، ܚܝܘܬܐ ܕܐܟܝ ܐܙܚ ܗܠ ܐܝܬܠܝ ܛܠܝܒܬܐ ܕܝܝ ܐܙܠܢ ܚܙܢ ܠܗ، ܐܝܐ important ܝܠܗ. ܐܝܢܐ ܐܝܐ ܡܚܝܐ ܠܝ. Stand to top, top of your tiptoe. There you go. Ha. Hands up. Hands up. Hands up. Hands up. Get up underneath them. Bend. You gotta bend. Rise. You gotta bend. You gotta see it coming. When soon I throw it. All right, you gotta see what to do. Ha. Slip. See, you gotta range. You gotta range, huh? You could be slipping right there. Bang, bang, right there. See how you did that? Bang. You slipped the other one. Bang, bang. There you go. Make it look good. You hit too low now. Right here. Flip, flip, flip. Gotta bend your knees. You high up on your toes. Stay good with it. Stay where you can be right here. Up in here. Where you can see things. And still be able to slip and throw. Right. Right. Straight. Right. Right. See if you slip. See if you slip, go down. See if you slip, go down. Bang. Nice and straight. Right. Like this. Like this. Ha. Like this. Ha. Like that. Straight. Straighten it out. And straighten it out. Ha. Bend a little bit with that knee. See? Watch, watch. See? Ha. See? Right. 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 See, I'm throwing. And you slip. But you can't slide off of here and hit me in the penis. You gotta hit right. ܝܕܥܚ ܩܕ ܐܕܝܐ ܐܬܝܬ ܡܢ ܨܪܒܝܐ. ܡܘܢܬܢܝܓܪܘ. ܡܘܢܬܢܝܓܪܘ. ܘܥܒܝܕܬ ܗܘܐ ܚܕ ܫܘܠܐ ܪܒܐ ܫܦܝܪܐ ܬܡܐ، ܓܢܒܪܐ ܒܣܡܐ ܓܢܘܟ. ܐܝܢܐ ܩܕܡ ܕܐܗܐ ܣܦܪ ܐܚܪܝܬܐ، ܐܝܟܐ ܝܘܬ ܚܝܫܐ، ܕܐܟܝ ܝܘܬ ܫܘܪܟܐ، ܘܡܘܕܝ ܝܗܘܐ ܛܘܠܝܬ̈ܐ ܡܢ ܡܢܝ، ܣܒܒ ܡܨܚ ܒܣ، ܐܝܬ ܗܘܐ ܠܝ ܦܠܫܬܐ ܩܡ ܐܫܬܐ ܝܪ̈ܚܐ ܓܘ casino ܓܘ Indiana. ܘܦܠܫ ܗܘܐ ܠܝ ܡܢ ܚܕ ܓܪܡܢܝܐ ܐܘܦ ܐܘܢ، ܩܡ ܡܫܛܝܚܢ ܗܘܐ ܠܗ round ܩܕܡܝܬܐ. ܡܨܬ ܒܚܫܒܢ ܡܚܙܘܬܘ ܠܗ. ܘܚܪܬܐ، ܕܪܘܒܢ ܗܘܐ، ܣܒܒ ܐܡܝܪܗ ܩܐܠܝ ܦܠܫܢ ܗܘܐ ܓܘ Europe. ܗܝܓܗ ܐܝܬ ܗܘܐ ܠܝ ܬܠܬܝ pound ܓܪܓ ܡܨܠܢ ܗܘܐ. ܣܒܒ ܫܘܠܝ ܗܘܐ ܒܣ ܩܡܘ ܝܥܢܝ ܡܨܠܝܬ؟ ܐܢܝ ܐܝܬ ܠܗܘܢ rules ܠܐ ܡܨܬ ܫܪܟܬ ܗܠ ܝܘܩܪܐ ܕܦܠܫܢ ܝܠܗ ܡܐܟ 72 kilogram، ܝܠܗ 160 pound. ܐܚܟܝ ܓܪܓ ܗܘܬ 160 pound. 160 pound. So، ܐܢܝ ܓܘܓܢ، ܓܘܓܬܝ، ܒܬܪ ܦܠܫܬܝ، ܓܘܓܢ 190 pound ܡܐܟ 90 kilogram. So، ܘܕܐܟܝ ܫܪܟܬ ܒܕܐܢܝ ܛܠܝܬ̈ܐ؟ ܝܥܢܝ ܐܢܬ ܐܢܫ̈ܐ ܡܚܒܪܝ ܓܘ ܕܘܢܝܐ. So ܐܢܫ̈ܐ ܡܚܒܪܝ ܠܘܟ، ܝܢ ܐܢܬ ܒܝܗܒܬ ܫܡܘܟ، ܡܟܬܒܬ ܫܡܘܟ؟ ܠܐ، ܐܢܝ ܡܚܒܪܝ ܠܝ. ܐܢܝ ܡܚܒܪܝ. ܝܗܒܝ ܠܝ مجال ܩܕ ܐܢ ܡܨܬ ܡܚܬ ܠܗ ܐܘܐ، ܡܨܬ ܦܠܫܬ ܚܕ ܒܘܫ ܚܝܠܢܬܐ ܡܢ ܕܐܝܐ، ܒܨܦܝܝ ܙܘܙ̈ܐ. ܡܢܝ ܥܒܕ ܠܘܟܘܢ support؟ ܗܪ ܐܢܝ ܒܥܒܕܝ؟ ܐܢܝ، ܗܐ. ܐܢܝ ܒܝܗܒܝ ܠܘܟܘܢ ܙܘܙ̈ܐ. ܟܠ ܡܢܕܝ ܦܪܥܝ ܠܗ، طيارة، ܘܡܐܟܘܠܬܝ، hotel. زين، ܕܐܟܝ ܒܡܛܝ ܐܠܘܟܘܢ ܝܥܢܝ؟ ܡܐܝܟܐ ܒܝܕܥܝ؟ ܐܝܬ ܠܗ organization ܐܡܪܝ ܠܗ ܟܐ ܡܚܒܪܝ، ܚܪܬܐ ܟܐ ܡܫܟܚܝ ܠܢ، ܟܐ ܩܪܝ ܠܢ. ܝܥܢܝ ܟܠܝܬܐ ܝܠܗ ܐܝܬܢ ܡܠܝܘܢܐ ܦܠܫ̈ܐ ܓܘ ܕܘܢܝܐ. ܘܐܝܬܢ ܟܠ ܐܢ ܡܠܝܘܢܐ ܐܢܫ̈ܐ، ܟܠ ܚܕ ܡܢܢ ܐܝܬܠܗ رقم، ܝܥܢܝ ܐܢ ܒܥܝܚ، ܝܥܢܝ ܐܡܪܚ ܐܢ ܒܥܝܬ ܦܠܫܬ ܠܢ، ܩܪܝ ܠܢ، ܦܠܫܚ ܠܘܟ. So، ܘܦܪܥܝ ܠܘܟܘܢ. ܗܐ، ܦܪܥܝ ܠܢ، ܟܠܝܬܐ ܝܠܗ ܟܡܐ ܪܘܢܕܐ، ܟܡܐ ܒܝܗܒܐ ܠܢ، ܡܢ ܡܢܝ ܝܘܚ ܦܠܫܐ. So ܐܕܝܐ ܦܠܫ ܠܝ ܡܢ ܚܕ ܓܪܡܢܝܐ ܡܢ ܐܘܣܬܪܝܐ ܓܘ ܡܘܢܬܢܝܓܪܘ. ܟܠܝܬܐ ܝܠܗ ܟܣ ܣܪܒܝܐ. ܐܘܦ ܗܘ ܚܕܟܡܐ ܫܝܕܢܐ ܝܗܘܐ. ܐܝܢܐ ܩܡ ܬܓܒܪܢ ܠܗ. ܩܡ ܡܣܢ ܠܗ ܓܠܐ ܕܝܗ. Slobodan, počet će peta runda. Odolijeva u prvoj polovini ove runde Henčberger, kome je brojano u prethodnoj. Sada lijepo kombinuje. Dobra serija Samija Merze. Traže treneri austrijskog borca da uzvrati, da i on krene malo naprijed. On pokušao nešto iz kontre, ali za sada mu slabo što polazi za rukom. Kraj pretposljednje runde. ܐܕܝܐ ܗܡܙܡܚ ܒܘܬ ܣܦܪ ܐܚܪܝܬܐ ܕܝܘܟ ܩܐ ܡܘܢܬܢܝܓܪܘ. ܕܐܟܝ ܝܗܘܐ ܡܢ ܫܪܝܬܐ، ܘܦܘܠܚܢܘܟ ܕܐܟܝ ܝܗܘܐ ܬܡܐ، ܘܐܢܫ̈ܐ ܕܐܟܝ ܩܡ ܚܙܝ ܠܘܟ ܬܡܐ؟ ܐܝܓܗ ܕܩܡ ܡܚܒܪܝ ܠܝ ܒܣ ܕܗܝ ܦܠܫܬܐ. ܡܢܝ ܡܘܚܒܪܗ؟ ܟܡܝ ܐܢܐ ܡܢ Serbian ܝܗܘܐ. ܡܘܚܒܪܐ ܗܘܐ ܠܗ ܩܐ ܚܕ ܠܐܟܐ ܓܘ ܫܝܟܓܘ. ܒܛܥܝܐ ܗܘܐ ܒܬܪ ܚܕ ܝܘܩܪܝ. ܐܝܓܗ ܕܩܡ ܒܩܪܝ ܠܝ، ܠܐ ܬܘܚܡܢܝ. ܐܡܝܪܝ ܐܘܝ ܒܠܟܐ ܒܪܝܐ ܡܢܕܝܢ̈ܐ. ܗܪ ܗܝܓܗ ܐܡܝܪܝ ܫܩܠܢ ܠܗ ܦܠܫܬܐ ܣܒܒ ܒܥܝܢ ܚܙܢ ܗܘܐ ܠܗ ܡܘܢܬܢܝܓܪܘ، ܝܕܥܢ ܪܒܐ ܟܪܣܛܝܢܐ ܝܠܗ ܬܡܐ، ܘܪܒܐ ܨܦܝܝ ܗܘܐ. ܐܝܓܗ ܩܡ ܐܡܪܝ ܗܘܐ ܠܝ ܦܠܫܐ، ܐܢܐ ܦܠܫܐ ܡܢ ܕܝܗ، ܘܩܡ ܐܡܪܝ ܠܝ ܡܘܕܝ ܝܘܩܪܐ ܓܪܓ ܕܗܘܝܢ ܗܘܐ، ܘܐܢܐ ܐܡܝܪܝ ܩܐ ܠܗ ܓܪܓ ܩܛܥ ܗܘܐ ܠܗ ܬܟܝܬܝ ܬܪܝ ܫܒ̈ܬܐ ܩܕܡ ܦܠܫܬܐ. ܣܒܒ ܡܘܕܝ ܥܒܕܝ ܓܘ ܝܘܪܘܦ، ܟܐ ܩܪܐ ܠܘܟ ܚܡܫܐ ܝܘܡܢ̈ܐ ܩܕܡ ܦܠܫܬܐ، ܘܡܦܪܝܚܐ ܠܘܟ ܬܠܬܐ ܝܘܡܢ̈ܐ، ܘܓܢܘܟ ܕܘܟ ܟܝܚܐ، ܗܝܓܗ ܕܨܠܬ ܡܢ ܛܝܪܐ ܕܘܬ ܚܣܝܪܐ ܦܠܫܬܐ. So ܐܢܐ ܐܡܪܝ ܬܪܝ ܫܒ̈ܬܐ ܫܕܪܘ ܠܝ ܬܡܐ، ܟܠ ܡܢܕܝ ܓܪܓ ܦܪܘܬܘ ܝܠܗ. So ܩܡ ܫܕܪܐ ܠܝ ܬܪܝ ܫܒ̈ܬܐ ܓܘ Montenegro، ܩܡ ܡܬܐ ܠܝ ܚܕ hotel ܨܦܝܝ، ܘܓܘ ܕܐܢܝ ܬܪܝ ܫܒ̈ܬܐ ܕܪܘܒܢ ܗܘܐ ܟܠ ܝܘܡ، ܒܐܟܠܢ ܗܘܐ ܡܚ ܐܢܫ̈ܐ، ܡܨܠܝ ܗܘܐ ܠܝ ܚܕ 15 ܦܘܢܕ̈ܐ، ܚܪܬܐ ܦܠܫ ܗܘܐ ܠܗ. ܦܠܫ ܠܘܟ ܡܢ ܡܢܝ؟ ܗܪ ܡܢ ܕܗܘ ܓܪܡܢܝܐ؟ ܚܕ ܫܡܐ ܕܝܗ Thomas Hinzenberger. ܨܦܝܝ ܦܠܫܐ ܝܗܘܐ. ܡܢ ܡܘܕܝ ܐܬܪܐ؟ ܡܢ Austria. ܐܝܬ ܗܘܐ ܠܗ 36 professional fights. ܡܚܝ ܗܘܐ 36 ܓܗ̈ܐ. ܗܝܓܗ ܬܝܒܢ ܡܢ ܕܝܗ ܒܬܪ ܦܠܫܬܐ ܩܡ ܐܡܪܝ ܐܝܬ ܗܘܐ ܠܗ 380 ܦܠܫܝܬܐ. ܟܐ ܡܚܐ kickboxing، ܡܚܐ، ܝܕܘܩܝ، ܐܝܬ ܠܗ ܪܒܐ ܦܠܫܝܬܐ. ܐܝܢܐ ܓܘ boxing، ܓܘ professional boxing، ܓܘ ܠܟܡܐ ܐܝܬ ܠܗ ܒܣ 36. ܘܕܐܟܝ ܗܘܐ ܦܠܫܬܐ ܕܝܘܟܘܢ؟ ܡܨܚ ܐܡܪܚ ܒܣܡܬܐ ܒܥܝ ܡܫܛܝܚܢ ܗܘܐ ܠܗ. ܒܣ ܙܚܡܬ ܝܗܘܐ. ܟܡܐ ܕܐܢܐ ܡܚܝܐ ܝܢܐ، ܨܠܝܐ ܝܗܘܐ ܘܩܝܡܐ ܝܗܘܐ. ܩܡ ܡܨܠܢ ܗܘܐ ܠܗ ܒܚܫܒܢ ܬܠܬܐ ܓܗ̈ܐ، ܬܪܝ ܬܠܬܐ ܓܗ̈ܐ ܡܨܠܢ ܗܘܐ ܠܗ. ܗܝܓܗ ܬܡܐ ܐܢܐ referee ܐܡܪܐ ܝܠܗ، ܠܐ ܝܢ ܕܐܟܝ ܐܡܪܬ ܠܗ ܒܣܘܪܬ، ܐܢܐ ܟܡܐ ܕܐܢܐ ܡܚܝܐ ܝܢܐ، على أساس ܠܐ ܒܥܝܬ ܝܗܒܐ ܗܘܐ ܠܗ ܩܐܠܝ ܦܠܫܬܐ. ܒܣ ܒܬܪ ܕܩܡ ܡܨܠܢ ܬܪܝ ܓܗ̈ܐ، ܚܕܟܡܐ ܐܚܪ̈ܢܐ ܩܡ ܡܫܛܝܚܢ ܗܘܐ ܠܗ، ܠܝܬ ܗܘܐ ܠܗ choice. ܩܡ ܝܗܒܐ ܗܘܐ ܠܝ ܦܠܫܬܐ. ܠܐ ܩܡ ܓܢܒܐ ܠܗ ܡܢܝ. So ܐܢ ܝܗܒܝ ܠܗ ܦܠܫܬܐ ܝܥܢܝ ܡܥܢܝܘܗ ܩܕ ܩܪܡ ܠܝ ܐܢܐ. ܩܪܡ ܠܘܟ. ܗܐ، ܩܪܡ ܠܝ ܣܒܒ ܪܒܐ ܓܗ̈ܐ ܐܢ ܦܠܫ̈ܐ ܕܐܡܪܝܟܝ̈ܐ، ܐܝܓܗ ܕܦܪܚܝ ܓܘ Europe، ܐܝܓܗ ܕܦܠܫܝ ܓܘ ܡܕܝܢܬܐ ܐܚܪܬܐ، ܐܬܪܐ ܐܚܪܬܐ، ܠܐ ܕܥܪܝ ܩܪܝܡܐ، ܕܥܪܝ ܡܘܩܪܝܡܐ. ܗܝܓܗ ܐܢܐ بالعكس ܝܗܘܐ، ܠܐ ܓܪܒ ܠܝ ܫܒܩܢ ܠܗ ܕܐܢܝ ܐܡܪܝ ܗܘܐ ܩܐܠܝ ܕܐܙܠ، you know، ܓܪܒ ܠܝ ܡܫܛܝܚܢ ܠܗ. ܗܝܓܗ ܠܐ ܝܗܘܐ ܒܨܠܝܐ، ܐܢܐ ܗܠܐ ܓܪܒܢ ܗܘܐ. ܐܝܢܐ ܫܩܝܠܐ ܠܘܟ ܝܥܢܝ؟ ܩܪܝܡܐ ܠܝ، ܫܟܝܪܐ ܫܡܐ ܕܐܠܗܐ. Okay، ܐܚܟܝ ܚܕ ܛܘܠܬܐ ܗܘܐ ܝܢ ܐܝܬ ܗܘܐ؟ ܚܕ ܛܘܠܬܐ. ܚܕ ܛܘܠܬܐ ܗܘܐ. ܓܫܩܬܐ ܕܐܢܫ̈ܐ ܥܠܘܟ ܬܡܐ ܕܐܟܝ ܝܗܘܐ؟ ܐܬܝܬ ܗܘܐ ܡܢ ܚܕ ܐܬܪܐ ܐܚܪܢܐ؟ ܐܝܓܗ ܕܝܠܗ ܡܢ American ܗܘܐ ܐܬܝܐ، ܪܒܐ ܣܩܝܕܐ ܗܘܐ ܣܒܒ ܐܡܪܝܟܐ ܠܐ ܝܗܘܐ ܨܦܝܝ ܗܘܝܬܐ ܩܐ Serbia، ܩܐ ܕܐܢܐ Serbians. ܐܝܓܗ ܕܝܠܗ ܐܢ ܗܘܐ ܟܪܣܛܝܢܐ، ܐܝܓܗ ܣܘܪܝܐ، ܪܒܐ ܪܒܐ ܩܡ ܡܚܒܝ ܠܝ. ܘܩܡ ܟܕܐ ܠܝ ܡܚ ܐܢܐ ܝܠܘܢܟܝܗܝ ܗܘܐ، ܡܚ ܒܪܘܢܝܗܝ، ܟܐ ܡܒܠܝ ܗܘܐ ܠܝ ܒܝܬܝܗܝ، ܟܠ ܡܢܕܝ ܥܒܕܝ ܗܘܐ ܩܐܠܝ. ܝܥܢܝ ܚܫܝܒܢ ܗܘܐ ܒܝܬܝ ܗܘܐ ܬܡܐ. ܐܝܓܗ ܕܡܛܝ ܠܝ ܬܡܐ، ܩܡ ܥܒܕܝ ܠܝ، you know، ܡܚ ܡܠܟܐ ܬܡܐ. ܪܒܐ ܒܣܡܬܐ ܗܘܐ. So، ܡܗܕܟܐ ܠܐ ܝܗܘܐ ܙܚܡܬ ܦܠܫܬܐ ܩܐܠܝ. ܣܒܒ ܕܝܠܝ، you know، ܐܝܬ ܠܝ family ܬܡܐ. ܣܒܒ ܪܒܐ ܨܦܝܝ ܟܪܣܛܝܢܐ، ܘܐܢܐ ܗܘ ܡܢܕܝ ܕܡܚܒܢ ܝܠܗ ܟܪܣܛܝܢܐ ܕܝܝ. So، ܒܣ ܡܓܢܘܟ. ܐܘܦ ܥܘܡܪܐ ܩܡ ܡܒܪܐ ܠܝ. ܥܘܡܪܐ ܕܩܡ ܓܘ ܛܘܪ̈ܢܐ، ܐܡܪܝ ܒܥܝܢ ܐܙܠܢ ܬܡܐ، 2 ܣܥܬ̈ܐ ܛܪܝܬܐ، ܩܡ ܡܒܠܐ ܠܝ ܗܠ ܬܡܐ، ܡܙܕܝܢܬܐ ܝܗܘܐ ܐܝܢܐ. ܐܡܪܝ ܕܐܟܝ ܕܢܛܪܝ ܗܕܟܐ ܓܘ ܕܐܢܝ ܛܘܪ̈ܢܐ، ܐܢܐ ܒܙܕܥܝܢ، ܐܡܪܢ ܠܐ ܬܚܡܢ، ܐܠܗܐ ܕܘܠܗ ܕܒܝܩܐ ܠܢ. So. You don't move it. You don't move it. Aim at the face. Right. See? See how I came over? Trying to come over top. Right, while you slipping. What if you got a good slip? And he trying to time you. Why? What is he doing that on you, Samuel? Why? They slipping and they trying to wait to see if your hands is coming back low, where they can hurry up and try to come up with something high. Get quick, more serious. Get more serious with that. Get more serious, more humble. Right. Get more serious. Right. Okay، ܦܠܫܝܬܘܟ ܠܐܟܐ ܓܘ ܐܬܪܐ ܕܐܡܪܝܟܐ ܕܐܟܝ ܝܢܐ؟ ܟܠ ܟܡܐ ܗܘܐ ܠܘܟ ܦܠܫܝܬܐ، ܬܓܒܪܝܬܘܟ ܕܐܟܝ ܝܢܐ، ܡܢ ܡܢܝ، ܐܢ ܐܬܝ ܐܢܫ̈ܐ ܡܢ ܩܡ ܬܪܥܐ ܩܕ ܦܠܫܝܬܘܢ ܠܐܟܐ؟ ܗܐ، ܐܢܐ ܩܘܪܒܐ ܕ10 ܫܢ̈ܐ ܕܝܘܢ ܦܠܫܐ professional، ܘܐܝܓܗ ܕܥܒܕܝ ܠܗ ܦܠܫܝܬܐ ܠܐܟܐ، ܟܐ ܡܝܬܝ ܠܗ ܦܠܫ̈ܐ ܡܢ ܡܕܝܢܬܐ ܐܚܪܬܐ، ܡܐܟ Vegas، ܡܢ ܕܘܟܢ̈ܐ ܐܚܪ̈ܢܐ. ܐܝܓܗ ܕܐܬܝ ܠܐܟܐ ܦܠܫܝ، ܐܢ ܠܐ ܗܘܐ ܣܘܪܝܝܐ ܪܒܐ ܬܡܐ، ܣܒܒ ܟܠ ܦܠܫܬܢ ܡܠܝܐ ܗܘܐ ܣܘܪܝܝܐ، 3000، 2000. ܐܝܓܗ ܐܢܝ ܒܘܫ ܗܪܝ ܗܘܐ ܠܢ. So، ܓܡܓܡܚ ܗܘܐ ܠܗ. ܟܐ ܛܦܛܦܚ ܗܘܐ ܠܗ، ܟܐ ܫܕܪܚ ܗܘܐ ܠܗ ܒܝܬܐ. ܟܠ ܟܡܐ ܗܘܐ ܠܘܟܘܢ ܛܘܠܝܬܐ ܠܐܟܐ؟ ܟܠ، ܝܥܢܝ، ܐܝܬܢ ܬܠܬܐ ܦܠܫܝܬܐ، ܐܫܬܐ ܦܠܫܝܬܐ ܫܢܬܐ، ܟܐ ܡܛܝܐ. So far ܚܝܘܬܘܟ ܝܠܗ ܡܢ ܒܬܪ، ܡܢ ܦܠܫܝܬܐ. ܡܢ ܦܠܫܝܬܐ. ܣܗܡܐ ܐܕܝܐ ܡܘܕܥ ܠܢ ܩܕ ܐܢܬ ܛܘܠܬ ܐܝܟ professional. ܡܘܕܝ ܝܠܗ ܗܘ، ܡܨܚ ܐܡܪܚ، step ܒܬܪ professional؟ ܘܟܡܐ ܒܥܝ ܠܘܟ ܩܕ ܡܛܬ ܐܠܗ؟ ܗܕܝܐ ܝܘܢ 16 ܩܠܡܝܬ̈ܐ، ܚܕ ܡܢܗ ܒܣ ܡܘܩܪܝܡܢ، ܘ12 ܡܘܫܛܝܚܢ. ܗܕܝܐ ܩܡ ܩܪܐ ܗܘܐ ܠܝ ܩܡ ܬܪܝ ܝܘܡܢ̈ܐ، ܩܡ ܐܡܪܐ ܗܘܐ ܠܝ ܝܪܚܐ ܕ6، ܦܪܩܬܐ ܕܝܪܚܐ ܕ6، ܒܦܠܫܢ ܩܐ ܚܕ ܩܫܬ، ܝܠܗ championship، ܐܝܢܐ ܠܐ ܝܠܗ ܡܕܐ ܓܘܪܬܐ ܕܟܠܗ. ܐܝܢܐ ܐܝ ܩܪܡܢܐ ܚܪܬܐ ܡܬܐ ܠܝ ܡܢ 1 ܠ10 ܓܘ ܕܘܢܝܐ، ܚܪܬܐ ܡܨܢ ܦܠܫܢ ܠܐ ܓܪܓ ܕܝܠܗ ܒܘܫ ܨܦܝܝ ܡܢ ܟܠܗ. ܝܠܗ ܨܦܝܝ ܝܠܗ ܙܘܙ̈ܐ، ܐܦ ܩܐ ܐܢܐ ܒܚܫܒܢ ܩܐ ܕܗܘ ܩܫܬ. ܐܚܢܝ ܟܠܢ ܦܠܫܚ ܩܐ ܕܗܘ ܩܫܬ. ܐܢܫ̈ܐ ܚܫܒܝ ܒܬܪ ܙܘܙ̈ܐ، ܐܢܐ ܒܬܪ ܩܫܬ ܝܘܚ ܦܠܫܐ. ܣܒܒ ܗܘ ܩܫܬ ܬܣܡܐ. ܐܝܢܐ ܐܝܓܗ ܡܚܠ ܡܫܢ̈ܐ ܚܝܘܬܢ ܬܘܝܐ، ܗܘ ܩܫܬ ܡܨܚ ܫܒܩܚ ܠܗ ܬܡܐ ܝܠܘܢܟܢ، ܚܙܐ ܠܗ، ܐܝ ܝܠܗ ܟܠܝܬܐ ܝܠܗ ܒܬܪ ܕܗܘ ܡܢܕܝ ܚܝܫܐ. ܣܗܡܐ ܡܢܝ ܝܠܗ ܗܘ ܩܕܡܝܐ ܓܘ ܝܘܩܪܐ ܕܝܘܟ؟ ܗܕܝܐ ܐܝܬܢ ܬܠܬܐ champions. ܚܕ ܡܢܗ ܝܠܗ Kelly Pavlik، ܐܡܪܝܟܝܐ، ܪܒܐ ܪܫܝܐ. ܚܕ ܡܢܗ ܝܠܗ Jermaine Taylor، ܐܘܦ ܗܘ ܪܒܐ ܪܫܝܐ ܝܠܗ. ܘܬܠܬܐ ܝܠܗ ܚܕ ܐܪܡܢܝܐ ܡܢ Germany، ܫܡܐ ܕܝܗ Arthur Abraham. ܐܢܐ ܬܠܬܐ. ܘܬܠܬܢ ܡܢܗ ܡܚܝܢܐ ܝܠܗ. ܐܝܢܐ ܐܢܐ ܚܫܒܢ ܐܝܬ ܠܝ chance ܡܢܝܗܝ. ܐܝܢܐ ܟܠܝܬܐ ܝܠܗ ܡܢ ܕܪܒܬܐ ܘܐܠܗܐ. ܣܗܡܐ ܡܘܕܟܪܘܟ ܩܕ ܐܝܬܠܢ ܪܒܐ ܣܘܪ̈ܝܐ. ܣܘܪ̈ܝܐ. ܐܝܬܠܘܟܘܢ ܝܗܒܠܬܐ ܫܩܠܬܐ ܚܕ ܡܢ ܕܗܘ ܐܚܪܢܐ ܠܐ؟ ܝܥܢܝ ܗܡܙܘܡܝܬܘܢ ܠܐ؟ ܐܢܝ ܗܡܙܡܝ ܡܢܝ ܣܒܒ ܐܦ ܐܢܝ ܒܥܝ ܝܕܥܝ ܕܐܟܝ ܦܠܫܝ، ܐܝܡܢ ܦܠܫܝ. ܐܝܓܗ ܐܢܐ ܓܪܒܢ ܟܡܐ ܕܡܨܢ ܥܒܕܢ ܦܠܫܝܬܐ ܩܐܠܝܗܝ. ܐܝܢܐ ܗܕܝܐ ܚܕܟܐ ܙܚܡܬ ܝܠܗ، ܣܒܒ ܐܢܐ ܬܚܡܘܢܐ ܒܣ ܦܠܫܬܐ ܕܓܢܝ. ܗܕܝܐ. ܒܣ ܐܝܓܗ ܒܬܪ ܦܠܫܬܝ ܚܪܬܐ ܟܐ ܬܚܡܢܢ ܒܣ ܐܘܦ ܐܢܝ. So ܠܐ ܝܠܗ ܗܘܝܬܐ ܗܝܟ ܥܕܢܐ ܩܕ ܦܠܝܫܬ ܡܢ ܐܬܘܪ̈ܝܐ؟ ܠܐ، ܟܘ ܓܗܐ ܠܐ ܦܠܫܢ. ܐܦܢ ܬܘܝܐ ܝܗܒܐ ܠܝ ܡܠܝܘܢ̈ܐ، ܡܠܝܘܢ̈ܐ، ܠܐ ܦܠܫܚ ܩܐ ܙܘܙ̈ܐ. ܐܝܢܐ ܓܘ ܕܪܒܬܐ ܟܐ ܡܚܝ ܚܕܟܐ ܚܕܕܐ. ܐܝܢܐ ܠܐ، ܐܝܕܢ ܠܐ ܝܙܐ. I mean، ܗܠ ܗܕܝܐ ܠܐ ܝܘܢ ܡܘܫܟܚܐ ܚܕ ܣܘܪܝܐ ܕܝܕܥܚ ܢܝ ܡܢ ܚܙܝ، ܐܝܬ ܪܒܐ ܣܘܪ̈ܝܐ ܦܠܫ̈ܐ. ܐܡܝܪܗ ܗܘܐ ܠܝ ܩܕܡ ܥܕܢܐ، ܐܝܬܢ ܐܢܘܪ، ܐܝܬܢ ܬܡܝ، ܐܢܐ ܦܪܝܩܐ ܝܠܗ. ܐܝܬܢ ܐܢܐ، ܐܝܬܢ ܢܝܢܘܣ، ܐܝܬܢ ܐܫܪ ܝܫܘܥ، ܓܘܪܓ ܝܫܘܥ، ܐܝܬܢ ܚܕ ܐܚܪܢܐ ܣܘܪܝܐ ܡܢ ܐܘܣܬܪܠܝܐ، ܫܡܐ ܕܝܗ ܐܪܝ ܝܘܢܢ، ܚܕ ܡܢܗ ܓܘ ܟܢܕܐ، ܬܪܝ ܡܢܗ ܓܘ ܟܢܕܐ، ܙܝܐ ܝܘܢܢ، ܘܗܘ ܐܚܪܢܐ ܫܡܐ ܕܝܗ ܕܢܝ ܫܡܥܘܢ. ܘܝܕܥܢ ܐܝܬܢ ܒܘܫ ܪܒܐ ܓܘ ܕܘܢܝܐ، ܐܝܢܐ ܫܠܚ، ܐܝܢܐ ܡܛܝܐ ܠܗ، ܒܚܫܒܢ، you know، ܒܚܝܠܐ ܕܐܠܗܐ ܐܫܬܪ ܒܚܙܐ ܠܗ ܐܢܐ مقابلة ܕܝܢ، somehow، you know، ܡܫܟܚܚ ܠܗ، ܩܪܐ ܠܢ، ܡܬܚ ܠܗ، ܐܦ ܐܢܝ ܦܠܫܝ ܠܐܟܐ. ܐܝܢܐ ܒܟܘ ܓܘ ܥܝܪܩ، ܓܘ north part ܥܝܪܩ، ܣܘܪܝܐ ܟܠܗ، ܠܐ ܝܢ ܡܘ شمال ܝܠܗ ܡܘܕܝ ܝܠܗ، ܐܝܬ ܝܠܗ north part. شمال ܝܠܗ غربية. ܬܡܐ ܒܥܝܢ ܡܚܢ ܩܡ ܟܠܗ ܣܘܪܝܐ. ܡܫܛܝܚܢ ܡܢܝ ܕܝܠܗ. ܗܠ ܒܚܝܠܐ ܕܐܠܗܐ ܚܕ ܝܘܡܐ ܚܙܚ ܠܘܟ ܬܡܐ. ܦܠܫܐ. ܒܚܝܠܐ ܕܐܠܗܐ. ܗܘ ܝܠܗ dream ܕܝܝ. ܣܒܒ ܝܐ ܐܝܬ ܗܘܐ ܠܝ ܚܕ ܒܘܩܪܐ ܒܘܬ dreams ܕܝܘܟ. Yes. ܚܕ ܡܢܝܗܝ ܗܘ ܝܠܗ. ܐܕܝܐ ܝܕܥ ܠܢ ܩܕ ܠܐ ܟܠ ܡܢܕܝ ܒܦܠܫܐ ܓܘ ܚܝܘܬܘܟ، ܠܐ؟ So ܒܥܝܚ ܐܕܝܐ ܗܡܙܡܚ ܚܕܟܡܐ ܒܘܬ ܚܘܒܐ، ܪܚܩܐ ܡܢ ܦܠܫܐ، ܪܚܩܐ ܡܢ ملاكمة ܘܐܢܐ ܡܢܕܝܢ̈ܐ. ܡܘܕܟܪܘܟ ܩܕ ܐܝܬܠܘܟ ܛܠܝܒܬܐ. ܗܡܙܡܚ ܚܕܟܡܐ ܒܣܘ. ܝܐ ܪܒܐ ܨܦܝܝ. ܐܝܢ ܝܠܗ backbone ܕܝܝ، ܝܥܢܝ ܚܨܝ، ܝܥܢܝ ܒܥܝܢ ܡܛܢ ܚܕ ܕܘܟܬܐ، ܒܣ ܛܠܬ ܡܛܚ، you know، ܐܘܦ ܐܢܐ ܓܪܒܢ ܗܕܝܐ ܕܐܢܝ ܝܠܗ ܓܘܪܬܐ. ܐܘܦ ܐܝܢ ܝܠܗ ܓܘ ܕܐܟܝ ܩܠܐ ܝܢ ܠܐ؟ ܣܘܪܝܬܐ ܐܘܦ. ܠܐ، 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 ܐܝܢܐ ܝܠܗ، ܠܐ ܝܠܗ ܦܠܫܬܐ. ܠܐ ܝܠܗ ܦܠܫܬܐ. ܐܝܢܐ ܝܕܥܐ. ܒܣ ܕܐܝܢ ܚܕ ܚܝܢ ܡܟܪܒܢ ܡܘܠܦܢ ܡܚܝܠܝ. So ܗܝܟ ܥܕܢܐ ܠܝܬ ܬܚܡܢܐ ܩܕ ܐܢܬ ܡܚܬ ܠܗ، ܠܐ؟ ܠܐ. ܐܝ ܐܚܪܢܐ ܐܝܬ ܠܗ ܚܕܟܡܐ ܚܝܠܐ ܡܘܠܦܢ، ܐܝܓܗ ܕܐܡܪܢ ܚܕ ܡܢܕܝ، ܐܝ ܐܡܪܐ ܗܫܝܪ ܝܠܗ. Okay. ܡܢܕܝܢ̈ܐ ܐܢ ܡܣܩܕܝ ܠܘܟ ܕܐܟܝ ܒܥܒܕܬ deal ܡܢܗ، ܕܐܟܝ ܡܫܟܚܬ ܠܗܘܢ ܐܘܪܚܐ ܩܕ ܗܠ ܗܕܝܐ ܗܝܟ ܚܕ ܠܐ ܡܟܪܒ ܠܝ. ܠܐ ܟܪܒܢ. ܣܒܒ، you know، ܠܐ ܛܥܝܢ ܒܬܪ مشاكل. ܐܢ ܚܙܢ ܐܢ ܚܕ ܛܥܝܐ ܝܠܗ ܒܬܪ مشاكل، ܟܐ ܦܪܛ ܠܗ ܒܠܝ ܐܙܠܢ ܠܗܘ ܐܚܪܢܐ، ܠܗܘ ܐܚܪܢܐ. ܐܝܢܐ ܐܢ ܚܕܟܡܐ ܬܪܩܝ ܠܝ، ܚܪܬܐ ܡܫܛܝܚܚ ܦܚܠܬܐ. ܐܝܢܐ ܐܢ ܬܘܝܐ ܣܘܪܝܐ ܠܐ ܕܟܪܢ. ܐܝܕܝ ܠܐ ܐܙܠܐ. ܐܝܢܐ ܢܘܟܪܝܐ، ܬܪܝ، ܬܪܝ، ܟܦܘܠܐ ܒܣ. So، ܟܦܘܠܐ ܠܐ ܒܘܟܣ. ܠܐ، ܐܢܐ ܒܬܪ ܐܝܕܝ ܚܝܛܬܐ. ܓܚܟܘܬܐ ܚܕܟܡܐ. ܐܝܟ ܐܬܘܪܝܐ ܕܐܟܝ ܡܕܥܝܬ ܒܘܬ ܓܢܘܟ؟ ܐܝܡܢ ܗܘܝ ܠܘܟ ܛܘܠܝܬ̈ܐ ܡܢܕܝ، ܟܡܐ ܝܠܗ ܚܕ ܡܢܕܝ ܡܨܚ ܐܡܪܚ ܐܢܢܩܝܐ ܩܕ ܐܡܪܬ ܩܕ ܐܢܐ ܣܘܪܝܐ ܕܘܢ ܥܒܕܐ ܗܕܟܐ ܫܘܠܐ؟ ܗܘ ܡܢܕܝ ܡܚܒܢ ܡܕܥܝܢ ܩܐ ܕܘܢܝܐ ܕܝܢ ܐܢܐ ܣܘܪܝܐ. ܣܒܒ ܠܐ ܒܣ ܩܐ ܦܠܫܬܐ، ܒܣ ܣܒܒ ܐܚܢܝ ܝܘܚ ܐܢ ܩܕܡܝ̈ܐ ܝܥܢܝ ܓܘ ܕܘܢܝܐ ܕܝܘܚ ܐܬܝܐ، you know، ܡܘܕܝ ܝܠܗ ܟܠܝܬܐ، ܐܝܓܗ ܕܦܠܫܚ ܐܢܝ ܕܘܟܢ̈ܐ ܐܡܪܢ ܐܬܘܪ̈ܝܐ ܝܘܚ، ܟܐ ܬܚܡܢܢ ܐܢ ܝܘܡܢ̈ܐ ܡܢ ܕܐܟܝ ܕܝܢ ܣܘܪܐ، ܣܘܪ̈ܝܐ ܣܢܝܕܐ ܠܢ. ܟܠ ܕܘܟܬܐ ܕܦܠܫܚ ܗܘܐ ܟܐ ܐܬܝ ܗܘܘ. ܠܐ ܝܗܘܐ ܟܘܓܐ، ܝܥܢܝ ܣܦܝܩܬܐ ܕܘܟܬܢ. ܐܝܓܗ ܕܦܠܫܚ ܗܘܐ ܡܠܝܬܐ ܝܗܘܐ ܣܘܪ̈ܝܐ. So، ܐܝܓܗ ܕܡܕܥܝܢ ܩܐ ܚܕ ܣܘܪܝܐ ܦܠܫܢ، ܗܘ ܣܘܪܝܐ ܐܡܪ ܩܐ ܟܠܗ ܣܘܪ̈ܝܐ. ܣܒܒ ܟܐ ܚܕܝ. ܣܒܒ ܐܝܓܗ ܕܝܘܚ ܐܚܢܝ ܦܠܫܐ، ܐܢܝ ܦܠܫܐ ܡܢܢ. So ܐܝܓܗ ܕܝܢ ܐܢܐ ܦܠܫܐ، ܗܪ ܐܝܓܗ ܝܕܥܢ ܐܢܐ ܕܘܠܗ ܡܢ ܨܠܘܬܝܗܝ. ܐܦ ܐܢܐ، you know، ܟܠܝܬܐ ܝܠܗ، ܐܙܠܢ ܥܘܡܪܐ ܒܟܬܬܝ ܐܡܪܝ ܛܘܦܐ ܠܢ ܦܘܢܕܐ ܩܐܠܘܟ. ܗܘ ܡܢܕܝ ܕܡܚܒܢ ܛܦܐ ܠܗ ܦܘܢܕܐ ܩܐܠܝ ܐܝܓܗ ܕܦܠܫܢ، ܣܒܒ ܟܐ ܗܝܪܝ. ܐܝܓܗ ܕܦܠܫܢ ܗܘ ܦܘܢܕܐ ܝܠܗ ܗܝܘܪܝ ܡܫܛܝܚܢ. ܒܣܝܡܐ ܪܒܐ ܩܐ ܟܠܗ ܣܘܪ̈ܝܐ ܕܝܠܗ ܥܒܕܐ ܗܕܟܐ ܩܐܠܝ. Projects ܩܐ ܕܥܬܝܕ، ܩܐ future ܡܘ ܐܝܬܠܘܟ؟ ܕܐܟܝ ܕܐܡܪܝ ܩܐܠܘܟ ܩܕܡ ܥܕܢܐ، ܒܥܝܢ، you know، ܕܐܟܝ ܦܝܫܢ ܓܘܪܐ ܩܐ ܡܦܠܘܫܐ، ܡܬܘܝܐ ܟܠ ܣܘܪ̈ܝܐ ܓܘ ܕܘܢܝܐ، ܐܡ ܦܠܫ̈ܐ ܡܬܢ، you know، ܦܠܫܝ ܠܐܟܐ ܓܘ ܐܡܪܝܟܐ، ܐܝܢܐ ܒܥܝܢ ܡܒܠܢ، ܐܝܬܢ ܚܕ ܐܪܒܥܐ ܡܢܗ ܒܥܝܢ ܡܒܠܢ، ܕܐܟܝ ܕܐܡܪܝ ܓܘ شمال، ܒܥܝܢ ܡܒܠܢ ܦܠܫܝ ܬܡܐ. ܝܕܥܢ ܐܝܬܠܢ chance ܥܒܕܚ ܠܗ. ܒܬ ܥܒܕܢ ܗܘ ܡܢܕܝ. ܒܚܝܠܐ ܕܐܠܗܐ، ܐܝܢܐ ܦܠܚܬ ܥܠܘܗ ܝܢ ܠܐ؟ ܝܥܢܝ ܘܐ ܐܚܟܝ ܗܫ ܗܠܐ ܒܬܪ ܕܐܝܐ ܦܠܫܬܝ ܕܐܬܝܐ، ܒܥܝܢ ܥܒܕܢ، ܝܥܢܝ ܚܙܢ، ܒܥܝܢ ܒܩܪܢ ܒܘܩܪܐ ܡܢܝ، ܠܐ ܝܢ ܡܢ ܡܢܝ ܒܩܪܢ. ܐܝܢܐ ܗܡܙܝܡܐ ܡܢ ܟܡܐ ܐܢܫ̈ܐ، ܐܡܝܪܗ ܒܩܪܝ ܬܡܐ، ܚܙܚ ܕܐܟܝ ܥܒܕܚ ܠܗ. ܐܝܢܐ ܐܢ ܝܠܗ safe. ܡܨܬ ܐܘܦ ܒܐܘܪܚܐ ܕܐܬܪܝܬ ܥܫܬܪ. ܥܫܬܪ number one، ܒܚܝܠܐ ܕܐܠܗܐ ܗܝܪܐ ܠܝ. ܐܬܢ ܬܡܐ ܡܓܪܫܘܬܐ ܝܠܗ، ܡܫܛܝܚܢ ܡܢܝ ܕܝܠܗ ܩܡܬܘܟܘܢ. ܕܪܢ ܩܡ ܐܩܠܬܘܟܘܢ. Okay. ܣܗܡܐ ܕܝܗ ܗܡܙܡܚ ܒܘܬ ܕܝ، ܡܨܚ ܐܡܪܚ game ܕܒܐܬܝܐ ܝܠܗ. ܡܢ ܡܢܝ ܘܐܝܟܐ ܒܬ ܗܘܝܐ؟ ܗܫ ܠܐ ܝܠܗ ܐܡܝܪܐ ܡܢ ܡܢܝ ܝܠܗ. ܐܝܬ ܗܘܐ ܫܡܢ̈ܐ ܪܦܝܐ ܝܠܗ، ܚܕ ܡܢ ܦܪܢܣܐ ܝܠܗ، ܐܝܬܠܗ 49 ܦܠܫܝܬܐ، 42 ܩܪܝܡܐ، ܫܒܥܐ ܡܘܩܪܝܡܐ ܝܠܗ. ܐܝܓܗ ܣܦܪܚ ܫܡܐ ܕܝܗ ܡܡܕܘ، ܣܦܪܚ ܚܙܚ ܟܡܐ ܝܢܐ ܦܪܝ، ܓܪܓ ܝܕܥܚ، ܐܝܢܐ boxing ܕܦܠܫܬ professionals، ܓܪܓ ܝܕܥܬ ܐܘ ܡܢܕܝ ܩܕܡܝܐ ܟܡܐ ܪܘܢܕܐ، ܡܘܕܝ ܩܫܬ ܝܠܗ، ܟܡܐ ܙܘܙ̈ܐ ܝܗܒܐ ܠܢ. ܣܒܒ ܟܠ ܡܢܕܝ ܝܠܗ، ܝܥܢܝ ܟܠ ܛܘܠܬܐ ܐܝܬܠܗ ܬܣܡܐ ܓܪܓ ܫܩܠܬ ܠܗ، ܝܢ؟ ܠܐ، ܗܕܝܐ ܡܛܝܬܐ ܝܠܗ ܠܗܘ ܓܪܓܐ ܕܐܢܐ، ܐܢܐ ܗܕܝܐ ܦܠܫܢ ܩܐ ܬܣܡܐ. ܣܒܒ ܗܕܝܐ ܐܝܬܠܝ، ܐܝܐ ܦܠܫܬܝ ܬܘܝܐ 18 ܦܠܫܝܬܐ. So، ܥܕܢܐ ܝܠܗ ܕܦܠܫܢ. So ܟܡܐ ܛܘܠܝܬ̈ܐ ܓܪܓ ܗܘܝ ܠܘܟ ܩܕ ܡܨܬ ܡܛܬ ܠܬܣܡܐ؟ Well، ܡܕܟ ܕܐܝܬܠܝ ܐܢܐ، 17، 18. ܠܐ ܝܠܗ ܕܡܛܬ، ܝܠܗ ܟܡܐ ܕܝܬ ܨܦܝܝ ܝܢ ܠܐ ܨܦܝܝ. ܐܢܐ ܝܕܥܢ ܨܦܝܝ. So، ܠܐ ܝܘܢ ܙܕܥܝܐ ܦܠܫܢ ܡܢ ܕܗܘ، ܐܘ champion ܝܠܗ، ܐܢܐ ܦܠܫܢ ܡܢ ܕܗܘ champion ܕܝܠܗ ܩܐ ܕܗܘ ܩܫܬ. So، ܠܐ ܝܘܢ ܒܙܕܥܝܐ، ܐܢܐ ܒܥܝܢ ܦܠܫܢ ܩܐ ܕܗܘ ܩܫܬ. ܠܐ ܝܠܗ ܐܢܝ، you know. So، ܩܕܡ ܦܠܫܬܐ ܡܘ ܗܘܝ ܠܘܟ ܬܚܡܢܝܬ̈ܐ، ܝܥܢܝ ܒܡܘܕܝ ܗܘܐ ܬܚܡܘܢܐ؟ ܬܚܡܢܬܝ ܝܠܗ ܒܣ، ܝܥܢܝ، ܦܨܠܐ ܕܝܗ ܝܡܬܢܗ ܓܘ ܕܗܝ ܟܣܬܐ ܘܝܓܡܓܡܢܗ ܟܣܬܐ. ܐܝܓܗ ܕܦܠܫܢ، ܗܘ ܡܢܕܝ ܬܚܡܢܢ. ܦܨܠܐ ܕܝܗ. ܝܥܢܝ ܠܐ ܡܬܬ ܓܘ ܒܠܘܟ ܗܝܟ ܐܢ ܡܨܚ ܐܡܪܚ، ܝܥܢܝ ܚܣܪܬܐ؟ ܚܣܪܬܐ ܝܢ ܠܐ، ܟܓܐ، ܗܠ ܗܕܝܐ ܠܐ ܬܚܡܢܢ ܒܣ ܚܣܪܬܐ. ܣܒܒ ܐܝܓܗ ܬܚܡܢܬ ܒܣ ܚܣܪܬܐ، ܝܥܢܝ automatic ܒܚܣܪܬ. ܗܕܝܐ ܐܢܐ ܠܐ ܬܚܡܢܢ ܟܓܐ. ܐܢܐ ܒܣ ܚܕ ܨܠܘܬܐ ܨܠܢ، you know، ܗܪ ܐܝܓܗ ܕܨܠܢ ܨܠܘܬܝ، ܚܣܪܬܐ ܠܐ ܚܙܢ. ܚܕ ܡܢܕܝ ܫܦܝܪܐ. ܒܣ ܗܡܢܢܚ. ܒܣ ܡܓܢܘܟ. ܣܡ ܠܐ ܝܕܥܢ ܐܝܬܠܘܟ website ܠܐ، ܐܝܬܠܘܟ ܬܚܡܢܬܐ ܩܐ ܕܥܒܕܬ ܚܕ website، ܣܒܒ ܡܒܝܘܢܐ ܩܕ ܪܒܐ ܐܢܫ̈ܐ ܝܕܥܝ ܠܘܟ ܠܐܟܐ، ܒܥܝ ܠܘܟ، ܗܡܫܐ ܒܥܝ ܚܙܝ ܠܘܟ، ܒܥܝ ܝܕܥܝ what's next، ܡܢܕܝܢ̈ܐ. ܗܕܝܐ website ܓܘܪܬܐ ܐܝܬܠܢ. ܐܝܢܐ ܗܕܝܐ ܟܠܗ ܕܘܢܝܐ ܐܝܬܠܗ MySpace. ܐܝܐ MySpace، ܝܥܢܝ ܣܘܪܝܐ ܟܠܗ ܝܕܥ ܠܢ ܘܡܨܬ ܐܡܪܬ ܠܗ، ܡܬܐ ܠܗ ܫܡܝ Sami Mirza، ܒܚܙܝ ܠܗ ܬܡܐ. So ܒܚܙܝ ܫܟܠܐ، ܒܚܙܝ ܟܠܗ ܫܟܠܝ، ܦܠܫܝܬܝ، ܐܕܝ ܓܘ YouTube، ܟܠܗ ܦܠܫܝܬܝ ܬܡܐ ܝܠܗ. So ܐܚܟܝ ܡܬܝ Sami Mirza. Sami Mirza. Sami Mirza، ܝܢ ܡܬܝ Suraya Boxer. ܡܘܕܝ ܝܠܗ ܒܚܙܘܬܘܢ ܘܡܚܒܘܬܘܢ ܠܦܠܫܝܬܝ. Okay. ܠܝܬ ܓܪܒܐ ܗܝܟ ܥܕܢܐ ܩܕ ܐܢܐ ܛܘܠܝܬ̈ܐ ܕܝܘܟ ܝܢ ܦܠܫܝܬ̈ܐ ܕܝܘܟ ܡܨܠܝܬܘܢ ܠDVD ܩܕ ܐܢܫ̈ܐ ܩܢܝ ܠܗܘܢ؟ ܬܚܡܝܢܐ ܒܙܐ ܕܝܗ، ܐܝܢܐ ܐܡܪܝ ܚܕܟܐ ܒܬܪ ܐܢܐ ܦܠܫܝܬܝ ܓܘܪ̈ܐ، ܬܚܡܘܢܐ ܒܚܝܠܐ ܕܐܠܗܐ ܫܛܪ ܡܚܙܐ ܠܗ ܦܠܫܝܬܝ. ܚܙܐ ܠܗ ܕܘܢܝܐ، ܗܕܟ ܨܦܝܝ ܝܠܗ. ܘܐܝܓܗ ܕܒܥܝܐ ܠܗ DVDs، ܕܘܢ ܗܙܪ ܩܐܠܗ. Ladies and gentlemen, the end comes at 2 minutes, 11 seconds of the very first round. Referee Kurt Spivey calls a halt to the bout for your winner by technical knockout victory from Chicago, Illinois, Homicidal, Sami Mirza. ܡܘܕܥ ܠܘܟ ܩܕ ܚܕ ܚܘܠܡܐ ܡܢ ܕܐܢ ܚܘܠܡܢ̈ܐ ܕܐܝܬܠܘܟ ܝܠܗ ܐܙܠܬ ܐܬܪܐ ܘܦܠܫܬ ܬܡܐ، ܠܐ ܦܠܫܬ ܦܠܫܐ، ܝܥܢܝ ܐܚܟܝ، ܝܐ، ملاكمة. ܣܡ ܒܥܝܢ ܛܡܢ ܠܘܟ ܩܕ ܐܕܝܘܡ ܝܘܡܐ ܐܢ ܗܘܐ ܠܘܟ ܦܪܣܬ ܦܠܫܬ ܡܢ ܚܕ ܦܠܫܐ ܦܝܫܐ ܝܠܗ ܝܕܝܥܐ، ܡܢ ܚܕ ملاكم ܦܝܫܐ ܝܠܗ ܝܕܝܥܐ، ܡܢܝ ܗܘ ܫܡܐ ܒܬ ܗܘܐ؟ ܐܝܬܢ ܪܒܐ ܫܡܗ ܬܡܐ. ܚܘܙܝ ܐܢ ܡܨܢ ܡܒܠܓ ܬܡܐ، William Joppy ܝܗܘܐ champion ܓܘ ܕܘܢܝܐ ܩܕܡܬܐ. ܬܠܬܐ ܓܗ̈ܐ ܩܪܝܡܐ ܝܠܗ ܕܘܢܝܐ. ܒܚܝܠܐ ܕܐܠܗܐ. ܡܢܝ ܕܝܠܗ، ܝܥܢܝ ܐܢ ܕܐܡܪܝ ܠܗ ܕܘܩܡܐ ܚܠܬܘ ܘܓܪܘܫ ܫܡܐ ܘܦܠܫ ܡܢ ܕܐܘܐ، ܠܐ ܬܚܡܢܢ ܒܙܘ. ܬܘܝܐ ܬܡܐ ܣܘܪܝܐ، ܐܢܐ ܦܠܫܐ، ܦܚܠܬܐ، ܐܝܢܐ ܝܡܐ ܕܝܗ ܡܦܚܢܐ. ܝܥܢܝ ܣܒܒ ܡܒܝܘܢܐ ܐܝܡܢ ܗܡܙܘܡܐ ܕܗܕܟܐ، ܝܥܢܝ، إنه 100% ܡܪܐ okay، ܐܢܐ ܒܥܒܕܢ ܐܗܐ ܫܘܠܐ. ܐܝܢܐ ܩܡܘ ܝܥܢܝ ܡܐܝܟܐ ܝܐ، ܐܝ قوة ܕܐܝܬܠܘܟ؟ ܡܘܕܝ، ܗܝܟ ܚܕ ܠܐ ܡܨܐ ܒܝܘܟ ܝܥܢܝ، ܡܘܕܝ ܗܝܟ ܚܕ ܠܐ ܡܨܐ. ܐܢܐ ܚܕ ܓܗܐ ܡܘܩܪܝܡܢ، ܐܘܦ ܐܝ ܠܐ ܝܘܢ ܡܘܩܪܝܡܢ. ܣܒܒ ܠܐ ܝܘܢ ܕܡܝܟܐ، ܠܐ ܝܘܢ ܕܪܝܒܐ. ܝܥܢܝ ܩܡ ܩܪܡ ܠܝ ܒܚܕ round. ܐܝܢܐ ܐܝ ܦܠܫܬܝ ܣܢܝܐ ܓܘ ܕܘܢܝܐ، ܐܝܢ ܝܗܘܐ. ܐܝܢܐ ܡܬܢ ܟܫܝܚܐ، ܠܐ ܝܘܢ ܕܡܝܟܐ ܗܘ ܝܘܡܐ، ܬܘܪܩܠ ܠܝ. ܝܥܢܝ ܐܕܝܘܡ ܝܘܡܐ ܕܝܗ ܗܕܟܐ ܐܝܡܢ ܫܡܥܝ ܠܘܟ ܝܢ ܚܙܝ ܠܘܟ، ܡܥܢܝܐ ܕܗܡܙܡܬܘܟ ܘܐܢܐ ܗܕܟܐ ܦܪܡܘܝܢ ܩܕ ܗܝܟ ܠܝܬ ܚܝܠܢܐ ܡܢܘܟ. ܣܒܒ ܐܚܟܝ ܐܢܐ ܓܘ ܚܝܠܝ ܗܕܟܐ. ܐܢܐ ܓܘ ܚܝܠܝ ܗܕܟܐ. So ܟܡܐ ܝܠܗ ܗܘ ܡܢܕܝ ܡܨܚ ܐܡܪܚ ܨܦܝܝ ܝܢ ܚܠܛܐ؟ ܩܐ ܐܢܫ̈ܐ ܡܨܬ ܐܡܪܝ ܚܪܒܐ ܝܠܗ، ܩܐܠܝ ܨܦܝܝ ܝܠܗ، ܣܒܒ ܬܚܡܢܬܝ ܝܠܗ ܩܪܡܬܐ ܒܣ. ܝܥܢܝ ܩܪܡܬܐ ܟܠܝܬܐ ܝܠܗ، you know، ܟܡܐ round ܦܠܫܬܢܝ، ܘܝܠܗ ܙܐ ܛܠܐ ܕܫܛܪܢܓ ܝܠܗ، chess. Boxing، ملاكم، ܝܠܗ chess. ܠܝܬܢ ܦܪܩܘܬܐ. ܗܪ ܚܕ ܡܢܕܝ ܝܠܗ. ܐܝܓܗ ܕܦܠܫܬ ܡܢ ܕܗܝ round ܩܕܡܝܬܐ ܗܠ round ܐܚܪܝܬܐ، ܓܪܓ ܝܕܥܬ ܐܝܡܢ ܡܫܛܚܬ ܩܐ ܕܗܘ ܡܠܟܐ. So ܐܚܟܝ ܐܢܬ ܝܕܥܬ، ܝܥܢܝ ܐܢ ܐܢܫ̈ܐ ܐܚܪ̈ܢܐ ܠܐ ܝܕܥܝ؟ ܝܢ ܕܐܟܝ؟ ܐܢܐ Well، ܐܝ ܒܣ ܐܚܟܝ ܒܥܝܢ ܝܕܥܢ. ܩܕ ܐܢܬ ܒܘܫ ܚܝܠܢܐ ܝܘܬ ܓܘ ܕܘܢܝܐ، ܐܝܬܢ ܪܒܐ champions ܓܘ ܕܘܢܝܐ. ܐܘܦ ܐܢܝ ܬܚܡܢܬܝܗܝ ܡܚܕܕܝ ܝܠܗ. ܘܒܥܝܬ ܠܐ ܒܥܝܬ ܡܩܪܡܝ، ܒܥܝܬ ܩܪܡܝ. ܗܘ ܡܢܕܝ important ܝܠܗ ܬܚܡܢܬܐ ܕܐܢܫܐ، ܝܠܗ ܩܪܡܬܐ. ܐܢܐ ܙܝܠ ܠܝ ܡܘܢܬܢܝܓܪܘ، ܦܪܚ ܠܝ ܩܘܪܒܐ ܕ16 ܣܥܬ̈ܐ ܬܡܐ، ܬܠܬ طيارات. ܚܕ ܓܗܐ ܓܘ ܚܝܠܝ ܠܝܬ ܗܘܐ ܡܩܪܡܬܐ، ܐܝܬ ܗܘܐ ܡܫܛܚܬܐ ܒܣ، ܐܝܢܐ ܠܐ ܡܨܝ ܠܝ ܡܫܛܚܢ، ܩܡ ܡܨܠܢ ܠܗ ܒܣ. ܐܝܢܐ ܩܡ ܩܪܡܢ ܠܗ. So ܡܘܕܝ ܝܠܗ ܦܘܪܫܘܢܝܐ ܒܝܠ ܡܨܠܝܬܐ ܘܡܫܛܚܬܐ؟ ܡܫܛܚܬܐ ܡܘܕܝ؟ ܡܫܛܚܬܐ ܝܥܢܝ ܦܪܩ ܠܗ، goodbye. ܐܝܐ 187. So ܡܘܕܝ ܝܠܗ ܐܝܐ 187؟ ܝܥܢܝ ܩܛܠܬܐ، ܩܛܠܬܐ. So ܡܘܕܝ ܝܠܗ ܡܥܢܝܐ؟ ܟܐ ܦܠܫܢ ܩܕ ܩܛܠܢ ܠܗ ܓܘ، even though ܩܡܫܬܐ ܝܠܗ، ܦܠܫܢ ܩܕ ܡܫܛܚܢ ܠܗ. ܝܠܗ، ܐܝܐ ܠܐܟܐ ܝܠܗ ܓܘ ܐܡܪܝܟܐ ܝܠܗ code. ܡܐܟ ܝܐܡܪܝ 187، ܝܥܢܝ ܩܛܠܬܐ. ܝܥܢܝ ܫܩܝܠܐ ܡܬܢ ܩܐ ܓܢܝ ܫܡܝ، ܐܝܢܐ ܩܛܘܠܐ، ܐܚܪܢܐ ܐܢ ܕܐܬܢ ܓܘ ܫܡܐ ܦܠܫܢ ܬܡܐ، ܬܐܡܪܝ ܣܡܝ ܩܛܘܠܐ ܡܝܪܙܐ، ܠܐܟܐ ܒܬ ܐܡܪܝ ܠܝ 187. So 187 ܝܠܗ ܩܛܘܠܐ. ܩܛܠܬܐ. Okay. ܐܝܓܗ ܗܕܟܐ ܝܠܗ، ܐܝܓܗ ܕܦܠܫܚܢܝ، ܐܢܐ ܓܘ ܚܝܠܝ ܝܠܗ ܒܣ ܦܪܩܢ ܠܗ. You know، ܠܐ ܡܨܝ ܠܝ ܡܫܛܚܢ ܠܗ ܣܒܒ ܠܐ ܡܨܝ ܠܝ. So، ܓܘܪܒ ܠܝ. ܒܘܩܪܝ ܡܢܘܟ، ܩܕ ܐܢܬ ܬܚܡܢܬܘܟ ܝܠܗ ܐܚܟܝ ܩܕ ܩܪܡܬܐ. ܩܪܡܬܐ. Okay، ܘܐܚܪܢܐ ܕܒܥܝ ܦܠܫ ܡܢܘܟ؟ ܩܪܡܬܐ. ܩܪܡܬܐ، ܕܐܟܝ ܣܙܓܪܝܬܘܢ؟ ܕܐܟܝ ܫܛܪܢܓ، ܐܡܢ ܝܠܗ ܗܘ ܨܦܝܝ ܕܟܠܗ. ܐܢܐ ܝܘܢ ܗܘ ܨܦܝܝ. ܘܠܐ ܡܨܝ ܒܝܝ. ܘܐܝܬ ܡܡܪܥܬܐ ܝܢ ܠܐ؟ ܝܥܢܝ ܐܝܡܢ ܗܠܒܬ ܐܚܢܢ ܕܘ ܒܚܙܝܐ ܐܢܐ ܒܘܟܣ̈ܐ ܘܐܝܐ ܝܥܢܝ. ܠܐ، ܠܐ ܡܪܥܐ. ܕܐܟܝ ܠܐ ܡܪܥܐ؟ ܡܘܫܬܐ ܝܠܗ. ܐܝܢܐ ܟܡܐ ܥܓܙܢܬܐ ܝܠܗ ܩܐ ܕܝܘܟ؟ ܥܓܙܢܬܐ ܡܐܟ ܡܘ ܐܡܪܚ؟ ܦܬܐ، ܥܝܢܐ، ܡܢܕܝ. ܡܨܚ ܐܡܪܚ ܡܪܥܐ، ܐܝܢܐ ܡܨܚ ܐܡܪܚ ܠܐ ܡܪܥܐ. So، ܟܠܝܬܐ ܝܠܗ، ܠܐ، ܕܐܟܝ ܐܡܪܢ ܠܘܟ. ܝܐܙܠܢ ܒܝܬܐ، ܪܫܝ ܡܪܐ، ܚܫܒܬܐ، ܓܙܢܢ، ܐܝܢܐ ܡܚܫܘܠܐ ܝܠܗ. ܦܠܚܬܐ ܟܠܗ ܫܒܬܐ، ܩܕ ܫܩܠܬ paycheck. ܐܚܢܝ ܟܠܗ ܝܪܚܐ ܒܣ ܩܕ ܐܟܠܚ ܠܚܡܐ. ܐܝܢܐ ܒܣܡܬܐ ܝܠܗ. ܚܕ ܒܘܟܣ ܐܟܝܠܬ ܘܠܝܬ ܡܘܢܫܝܗ ܗܠ ܐܕܝܐ. ܡܢ ܡܢܝ؟ ܠܐ ܝܘܢ ܕܟܪܐ. ܐܝܐ ܡܢܝ ܐܚܪܢܐ ܪܒܐ ܣܒܒ ܪܒܐ ܝܢܐ ܝܢ ܡܘܕܝ. ܠܐ ܡܨܢ ܕܐܡܪܢ ܐܟܝܠܢ ܡܘܫ ܣܒܒ ܟܠ ܝܘܡ ܡܢܫܝܚ ܡܘܕܝ ܐܟܝܠܐ ܡܫܬܐܬܐ. ܣܒܒ ܟܠ ܝܘܡ ܐܟܠܚ ܡܫܬܐܬܐ. ܐܝܢܐ ܠܐ، ܠܐ، ܝܥܢܝ ܒܘܩܪܝ ܝܠܗ ܩܕ ܥܓܙܬ ܡܢܗ. ܦܝܫܬܐ ܝܠܗ، ܝܥܢܝ ܚܕ ܩܡ ܕܚܕ ܥܕܢܐ ܪܒܐ ܠܐ ܡܕܟܪܐ. ܠܐ ܡܕܟܪܐ. ܪܒܐ ܝܢܐ. ܠܐ. ܐܢܐ ܡܢ ܕܐܟܝ ܕܐܢܐ 10 ܫܢ̈ܐ so. ܗܕܝܐ ܒܠܟܐ ܡܨܢ ܐܡܪܢ ܩܐܠܘܟ ܚܝܠܢ ܕܪܒܐ ܚܝܠܢܬܐ ܘܪܓܫ ܠܝ ܒܝܕܝܐ. ܐܝܬܠܢ ܠܐܟܐ ܚܕ scarf ܪܒܐ ܫܦܝܪܐ، ܚܕ شال. So ܙܚܡܬ ܠܐ ܝܐ ܒܣ ܡܚܙܝܬ ܠܗ. ܐܝܐ ܝܗܘܐ ܓܘ ܦܠܫܬܝ. ܥܡ ܝܗܒܐ ܠܗ ܩܐܠܝ ܚܕ ܡܘܕܝ ܦܠܫܬܐ ܒܣ ܙܚܡܬ ܠܐ ܝܐ؟ ܐܝܐ ܐܚܪܝܬܐ. ܐܚܪܝܬܐ ܐܝܐ. ܠܐ. ܒܣ ܗܕܟܐ ܚܕܟܐ ܡܕܪܙܬ ܠܗ. ܠܐ ܫܢܐ ܚܕܟܐ، ܠܐ. Okay. ܡܢܫܝ ܠܝ ܫܡܐ ܕܝܗ، ܚܕܐ ܒܟܬܐ ܝܗܘܐ ܡܢ ܦܪܓܢܐ، ܐܝܐ ܒܫܠܐ ܡܐܟܘܠܬܐ ܩܐܠܝ. ܐܢܐ ܟܠ ܥܕܢܐ، ܟܠ ܬܪܝ ܫܒܬܝ̈ܬܐ ܩܝܡܢ ܗܘܐ ܩܕܡܬܐ، ܣܥܬ 6 ܩܕܡܬܐ، ܝܪܚܛܢ ܗܘܐ ܬܡܐ. ܪܚܛܢ ܗܘܐ ܚܕ 4، 5 ܡܝܠ̈ܐ، ܘܝܕܪܢ ܗܘܐ، ܗܘܝܐ ܗܘܐ ܡܐܟܘܠܬܝ ܗܙܪ. ܗܝܓܗ ܡܬܝ ܗܘܐ ܨܦܝܝ ܒܟܬܐ، like، ܟܠ ܥܕܢܐ ܡܐܟܘܠܬܝ ܗܙܪ ܝܗܘܐ، ܝܗܘܐ ܕܐܗܐ ܡܢܕܝܢ̈ܐ ܩܐܠܝ. ܩܡ ܡܚܒܠܝ ܪܒܐ، you know، ܓܘܪܬܐ ܒܫܢ̈ܐ ܝܗܘܐ، ܩܡ ܡܚܒܠܝ ܪܒܐ، ܐܝܟ ܕܐܡܪܝ ܩܐܠܘܟ، ܐܢ ܗܘܐ ܟܪܣܛܝܢܐ، ܘܪܒܐ ܡܘܚܒ ܠܗ. ܙܠܗ ܩܡ ܕܝܠܗ ܒܚܫܢܐ ܒܝܬܐ، ܒܬܪ ܦܠܫܬܝ، ܩܡ ܙܒܢܐ ܠܝ ܐܝܐ ܩܡ ܚܕܝܐ. ܗܝܓܗ ܬܡܐ ܠܝܬ ܠܗ ܪܒܐ ܙܘܙ̈ܐ، you know، ܚܕܟܐ ܐܬܪܐ، ܚܕܟܐ ܐܬܪܐ، you know، فقيرة، ܠܐ ܝܠܗ ܪܒܐ ܙܢܓܝܢܐ. ܐܝܢܐ ܚܙܐ ܠܝ ܩܡ ܙܒܢܐ ܠܝ ܐܝܐ، ܓܗ ܚܕ ܐܚܪܢܐ، ܐܘܦ ܐܘܢ ܡܪܐ ܕhotel، ܩܡ ܝܗܒܠ ܠܝ ܐܘܦ ܐܘ ܚܕܐ ܚܬܐ هدية، ܘܚܕ ܐܚܪܢܐ ܨܦܝܝ ܐܢܫܐ، ܡܢܫܝ ܫܡܐ ܕܝܗ، ܫܡܗ ܙܚܡܬ ܝܠܗ. ܐܝܢܐ ܐܘܦ ܐܘ ܩܡ ܙܒܢ ܠܝ ܡܪܝ ܓܝܘܪܓܝܣ، ܩܡ ܙܒܢ ܠܝ ܫܟܠܐ ܕܡܪܝ ܓܝܘܪܓܝܣ، ܘܩܡ ܙܒܢ ܠܝ ܨܠܝܒܐ. ܗܝܓܗ ܐܘ ܨܠܝܒܐ، ܗܝܓܗ ܐܡܪܝ ܩܐܠܗ ܕܝܗ، ܩܡܘ ܩܡ ܝܗܒܬ ܩܐܠܝ هدية؟ ܩܡܘ ܠܐ ܩܡ ܝܗܒܬ ܩܐܠܝ ܩܕܡ ܦܠܫܬܐ؟ ܐܢܐ ܐܢ ܝܗܒܠ ܗܘܐ ܩܕܡ ܦܠܫܬܐ، ܚܪܬܐ ܐܦ ܬܚܡܢܬܐ ܒܣ ܟܡܐ ܕܐܚܪܢܐ ܬܚܡܢ. ܐܝܢܐ ܣܒܒ، you know، ܗܡܢ ܪܒܐ، ܗܝܓܗ ܡܪܝ ܓܝܘܪܓܝܣ ܘܨܠܝܒܐ، ܘܐܘ ܡܢܕܝ ܐܡܪܝ ܩܐܠܗ ܐܦܢ ܠܐ ܦܪܥ ܗܘܐ ܠܝ ܩܐ ܦܠܫܬܐ، ܐܢܐ ܡܢܕܝܢ̈ܐ ܕܩܡ ܝܗܒܐ ܠܝ، ܒܘܫ ܨܦܝܝ ܝܗܘܐ ܡܢ ܟܠ ܡܢܕܝ. ܣܒܒ ܚܘܒܐ ܕܐܢܫ̈ܐ، ܣܒܒ ܚܘܒܐ ܕܟܪܣܛܝܢܘܬܐ. ܐܬܐ ܠܝ ܓܘ ܐܡܪܝܟܐ، ܐܡܪܝ ܩܐ ܝܡܝ، mom، ܐܡܪܝ ܐܢܐ ܗܕܝܐ ܝܕܥܚ ܓܘ ܐܡܪܝܟܐ ܒܚܝܐ، ܐܝܢܐ ܚܕܟܐ، ܐܝܢܐ ܟܪܣܛܝܢܘܬܐ ܕܝܢ ܚܕܟܐ ܠܐ ܝܠܗ ܚܝܠܢܬܐ ܡܐܟ ܕܕܐܢܝ. ܐܝܢܐ ܐܡܪܝ ܡܢ ܕܗܝܓܗ ܕܚܫ ܠܝ ܬܡܐ ܘܕܥܪܝ، ܒܚܫܒܢ ܐܠܗܐ ܩܡ ܫܕܪ ܠܝ ܬܡܐ، ܩܕ ܟܪܣܛܝܢܘܬܐ ܕܝܝ ܕܥܪܐ ܒܘܫ ܚܝܠܢܬܐ. ܐܡܪܗ ܩܡܘܕܝ؟ ܐܡܪܗ ܟܠ ܡܢܕܝ ܩܡ ܡܒܠܐ ܠܝ ܥܘܡܪܐ، ܩܡ ܙܒܢ ܠܝ ܨܠܝܒܐ، ܩܡ ܙܒܢ ܠܝ، ܐܡܪܝ ܗܕܝܐ ܒܘܫ ܦܝܫ ܠܝ ܐܢܐ. ܗܡܢܢܐ ܝܘܢ، ܐܝܢܐ ܒܘܫ ܦܝܫ ܠܝ ܠܒܝ ܡܢ ܐܠܗܐ ܒܘܫ ܨܦܝܝ. So، ܐܢܐ ܩܐ ܟܠܗ ܣܘܪ̈ܝܐ ܓܘ ܕܘܢܝܐ، ܝܥܢܝ ܐܝܬܢ ܐܬܪܐ ܕܝܠܗ ܡܐܟ ܡܘܢܬܢܝܓܪܘ، ܝܥܢܝ ܕܝܠܗ ܐܠܗܐ، you know، ܪܒܐ فقيرة ܝܠܗ، ܐܝܢܐ ܗܝܡܢܘܬܐ ܗܝ ܪܒܐ ܚܝܠܢܬܐ ܘܠܐ ܡܢܫܐ ܠܗ. ܐܘܦ ܐܚܢܝ ܣܘܪ̈ܝܐ ܓܘ ܕܘܢܝܐ ܒܥܝܚ ܬܘܚ ܚܝܠܢ̈ܐ ܟܠܘܟܘܢ، ܠܐ ܡܢܫܝܬܘܢ ܠܗ. ܣܡ، ܐܝܬ ܠܝ ܚܕ ܬܪܝ ܒܘܩܪ̈ܐ ܗܕܟܐ، ܝܥܢܝ، ܡܨܚ ܐܡܪܚ ܒܓܠܕܘܬܐ. ܗܡܫܐ ܚܙܚ ܐܢ ملاكمين ܐܝܬ ܠܗܘܢ tattoos، ܐܝܬ ܠܗܘܢ وشم، ܝܢ ܟܘܣܝܐ ܙܪܕܐ ܣܡܘܩܐ. ܠܐ ܝܘܚ ܒܚܙܝܐ ܗܕܟܐ ܡܢܕܝ ܘܠܐ ܝܕܥܢ ܐܢ ܐܝܬ ܠܘܟ tattoo ܝܢ ܠܐ. ܘܩܡܘ، ܩܡܘ؟ ܒܥܝܢ ܗܘܐ tattoo. ܐܝܢܐ ܒܙܕܥܝܢ، ܐܝܢܐ ܝܕܥܢ ܐܢ ܡܬܢܐ ܠܝ ܝܡܝ ܟܪܒܐ. ܝܡܝ ܝܠܗ ܚܕܟܐ، ܟܠ ܥܕܢܐ ܐܡܪܢ ܗܘܐ ܒܥܝܢ ܡܬܢ ܚܕܟܐ ܠܝ، ܟܐ ܟܪܒܐ ܗܘܐ. ܐܝܢܐ ܟܠܝܬܐ ܝܠܗ ܓܘ ܗܘܢܝ ܒܥܝܢ ܡܬܢ، ܐܝܢܐ ܚܕܟܐ ܡܙܕܝܢܬܐ ܝܠܗ. ܝܕܥܢ ܝܡܝ ܟܪܒܐ ܡܢܝ، ܠܐ ܝܠܗ ܒܣܡܬܐ. ܘܐܢ ܒܥܝܬ ܡܬܬ tattoo ܝܢ وشم، ܡܘ ܒܡܬܬ ܠܢ؟ ܡܬܢ ܗܘܐ، ܐܝܬ ܗܘܐ ܠܝ ܬܪܝ ܡܢܕܝܢ̈ܐ ܓܘ ܚܝܠܝ. ܡܪܝ ܓܝܘܪܓܝܣ ܠܪܘܫܝ، ܝܢ ܐܝܐ ܕܝܠܗ ܠܨܕܪܝ، 187 ܠܨܕܪܝ. ܐܝܢܐ ܒܬ ܚܪܬܐ ܬܚܡܘܢܢ، ܐܢ ܕܥܒܕܢ ܟܠܗ ܒܚܙܝܐ ܝܠܗ، ܘܒܘܫ ܨܦܝܝ ܝܠܗ ܦܓܪܐ ܕܐܢܫܐ ܠܐ ܬܘܝܐ ܠܗ ܫܘܡ ܡܢܕܝ. ܐܝܢܐ ܒܚܙܘܬܘܢ ܢܩܫܐ ܡܬܢ ܚܕ ܡܢܕܝ ܠܦܓܪܝ. ܐܢ ܡܬܢ، ܐܝܬ ܠܝ ܬܪܝ ܡܢܕܝܢ̈ܐ ܒܣ، ܬܚܡܢ ܡܘܕܝ ܝܠܗ. ܡܪܝ ܓܝܘܪܓܝܣ، ܝܢ ܩܛܘܠܐ. 187. ܪܢܓܐ ܪܢܓܐ. ܪܢܓܐ ܪܢܓܐ ܡܘܕܝ ܝܢܐ، ܡܘ ܝܠܗ ܩܨܬ ܕܝܗ؟ ܗܕܝܐ ܐܝܬܢ ܪܒܐ ܦܪ̈ܫܐ ܒܥܝܬ ܐܢܫ̈ܐ ܓܫܩܝ ܠܗ. ܓܫܩܝ ܠܗ. ܘܠܐ ܒܣ ܓܫܩ ܠܗ، ܒܣ ܬܚܪܬ ܠܗ. ܐܘܐ ܟܠ ܥܕܢܐ ܦܠܫ ܟܘܣܐ ܕܝܗ ܣܡܘܩܐ، ܝܨܒܚ ܠܗ، ܝܢ ܕܩܢܐ ܕܝܗ ܣܡܘܩܐ. So ܐܚܟܝ ܐܘܐ ܝܠܗ ܡܢܕܝ. ܗܐ. So ܐܝ، ܠܐ ܝܠܗ ܚܕ ܡܢܕܝ ܐܚܪܢܐ tradition. So ܠܐ ܐܬܐ ܚܕ ܝܘܡܐ ܚܙܚ ܠܘܟ ܒܟܘܣܐ ܣܡܘܩܐ؟ ܠܐ. ܝܢ purple؟ ܠܐ. ܐܝܢܐ ܐܝܐ ܦܠܫܬܐ ܕܝܝ ܒܚܙܝܬܘܢ ܠܗ. ܐܝܬ ܗܘܐ رقم 187 ܒܪܫܬܝ ܡܘܬܒܢ ܗܘܐ ܒܟܘܣܝ. ܐܝܓܗ ܒܚܙܝܬܘܢ ܠܗ ܕܝܗ ܡܬܚ ܠܗ ܩܐܠܘܟܘܢ ܒܫܟܠܐ، ܒܚܙܝܬܘܢ ܠܗ ܒܪܫܬܝ ܗܘܐ، ܩܡ ܓܪܢ ܣܒܒ ܐܡܝܪܝ ܝܡܝ ܬܠܬܐ ܟܪܒܐ ܗܘܐ. ܐܝܢܐ ܚܝܫܢ ܬܡܐ ܡܘܕܪܝܣܢ ܗܘܐ ܠܗ. ܘܐܢ 187، ܐܝܓܗ ܬܡܐ ܕܘܠܗ ܒܩܘܪܐ ܡܢܝ، ܚܙܐ ܡܘܬܒܐ 187 ܡܘܕܝ؟ ܐܡܝܪܝ، ܐܝܓܗ ܗܘ ܚܕ ܕܝܢܐ ܦܠܫܐ ܡܢ ܕܝܗ ܟܠܝܐ ܗܘܐ ܕܦܢܝ. ܐܝܓܗ كاميرا ܐܠܝ ܗܘܐ، ܒܩܘܪܐ ܒܣ 187. ܐܝܓܗ ܓܘܫܩ ܠܝ ܐܡܝܪܝ ܐܘܐ ܗܕܟܐ ܗܘܝ ܩܛܠܢ ܠܗ. ܐܝܓܗ ܐܘܐ ܙܕܥ ܠܗ ܪܓܐ ܓܘܫܩ ܠܗ ܒܝ، ܐܡܝܪܗ ܫܝܕܢܐ ܝܠܗ ܐܘܐ. Anyways، ܐܬܘܪ̈ܝܐ ܓܘ ܕܘܢܝܐ، ܐܢܐ ܚܘܒܝ ܩܐ ܟܠܘܟܘܢ، ܡܫܛܚܢ ܡܢܝ ܕܝܠܗ ܦܠܫܐ ܡܢ ܕܝܗ، ܘܒܚܝܠܐ ܕܐܠܗܐ ܡܝܢܐ ܐܘܚܫܬ ܩܐܠܘܟܘܢ. ܒܣܡܐ ܓܢܘܟ ܒܚܝܠܐ ܕܐܠܗܐ. ܒܘܩܪܐ ܐܚܪܝܐ ܐܝܬ ܠܝ ܒܘܬ ملاكمة ܗܠܒܬ، ܒܘܬ ܕܩܘܪܘܬܐ. ܗܠܒܬ ܐܕܝܘܡ ܝܠܦ ܠܢ ܚܕ ܚܒܪܐ ܚܕܬܐ ܝܠܗ ܕܩܘܪܘܬܐ. ܕܩܘܪܘܬܐ ܝܠܗ ملاكمة. So، ܟܡܐ ܓܪܓ ܗܘܝ ܠܘܟܘܢ، ܐܝܬ ܠܘܟܘܢ rounds؟ ܐܗܐ ܦܠܫܬܝ ܐܝܬ ܗܘܐ 10 ܪܘܢܕ̈ܐ. 10. ܩܐ ܟܠ round ܝܠܗ ܟܡܐ؟ 3 دقيقة. 3 دقيقة ܐܚܟܝ. ܘماكسيموم ܝܠܗ ܟܡܐ؟ 3 دقيقة ܘ12 ܪܘܢܕ̈ܐ. Maximum. ܘܡܢܕܝ ܒܘܫ ܒܨܘܪܐ ܒܬ ܗܘܐ ܟܡܐ round؟ ܬܡܢܝܐ ܪܘܢܕ̈ܐ، ܐܫܬܐ ܪܘܢܕ̈ܐ ܘܐܪܒܥܐ ܪܘܢܕ̈ܐ. ܐܝܢܐ ܐܚܟܝ ܩܐ 3 دقيقة ܘܚܕ ܡܢܕܝ. Okay. ܗܡܙܡܬܐ ܐܚܪܝܬܐ، ܐܢ ܒܥܝܬ ܡܕܥܝܬ ܒܘܬ ܚܕ ܡܢܕܝ، ܡܘܢܫܝ ܠܝ ܒܩܪܢ ܗܘܐ ܠܘܟ، ܣܒܒ ܗܡܫܐ ܝܘܢ ܐܗܐ ܦܘܪܣܬ ܩܐ ܐܪܚܢ ܓܘ ܕܐܗܐ ܚܘܪܙܐ. ܦܬܚܘܬܘܢ ܚܕܟܡܐ ܐܘܪܚܐ ܛܠܥ ܠܝ ܬܐܬܢ ܓܘ شمال، ܛܠܥ ܡܚܢ ܡܫܬܐ ܬܡܐ. ܘܚܙܢ ܟܠܗ ܣܘܪ̈ܝܐ ܬܡܐ، ܣܒܒ ܐܢܐ ܠܒܝ ܬܡܐ ܝܠܗ، ܡܢ ܚܙܢ ܟܠܗ ܣܘܪ̈ܝܐ. ܒܚܝܠܐ ܕܐܠܗܐ. ܐܝ ܚܙܢ ܣܪܓܢ ܓܒܪܝܠ ܒܙܡܪܐ ܬܡܐ ܘܓܢܢ ܣܒܐ، ܠܒܝ ܦܬܚ. ܣܒܒ ܐܝܢܐ ܐܝܬܢ ܙܡܪܐ ܡܚ ܣܪܓܘܢ ܘܓܢܢ، ܣܪܓܘܢ ܝܠܗ ܪܫܝܐ ܙܡܪܐ، ܡܚܒܢ ܪܒܐ، ܝܠܗ ܩܪܢ ܐܢܐ Elvis Presley ܕܣܘܪܝܐ. So ܝܕܥܬ ܠܗ ܙܡܪ̈ܝܬܗ ܝܢ ܠܐ؟ ܟܠܗ ܝܕܥܢ. ܚܕ ܙܡܪܬܐ ܣܪܬܐ ܠܐ ܫܡܥܚ ܡܢܗ. ܚܕܟܡܐ. ܩܡܘ ܠܐ؟ ܓܘ ܦܢܓܪܐ ܒܢܛܪܐ ܒܬܚܪ. ܡܘܕܝ ܝܘܡܐ ܘܠܝܠܐ ܒܥܒܪܐ. ܝܠܐ ܚܕܟܡܐ. ܠܐ، ܡܢܫܝ ܠܝ. ܫܩܠܐ ܗܕܝܐ. ܐܢܐ ܙܡܪ̈ܝܬܝ ܚܕܟܡܐ، ܙܐ ܩܠܝ ܝܠܗ ܦܠܫܐ ܠܐ ܙܡܪܐ. ܣܡܚ ܕܝܠܝ ܪܒܐ. ܐܝܢܐ ܣܪܓܘܢ ܡܚܒܢܘܟ ܪܒܐ، ܗܐ، ܣܪܓܘܢ ܓܒܪܝܠ، ܝܠܗ ܦܘܢ. ܐܘܦ ملاكم ܝܠܗ؟ ܝܠܗ ملاكم ܓܘ ܠܒܝ. ܡܚܒܢ ܪܒܐ. ܙܡܪܐ ܝܠܗ. ܙܡܪܐ ܪܫܝܐ ܓܘ ܕܘܢܝܐ. Number one. ܠܐ ܟܪܒܘܬܢ ܣܘܪܝܐ. Okay، ܣܡ، ܚܕܝ ܠܝ ܪܒܐ ܒܕܐܗܐ ܬܦܩܬܐ، ܡܓܕ ܝܗܘܐ ܚܕ ܦܪܣܬ ܪܒܐ ܣܘܕܢܬܐ ܩܐ ܕܝܝ، ܩܕ ܝܕܥ ܠܢ ܪܒܐ ܡܢܕܝܢ̈ܐ ܘܡܘܕܥ ܠܢ ܩܐ ܦܪ̈ܓܢܐ ܕܐܬܪܐ ܕܥܫܬܪ ܒܘܬ ܕܩܘܪܘܬܐ، ملاكمة، ܘܪܒܐ ܒܣܝܡܐ، ܒܛܠܒܐ ܚܕ ܡܫܐ ܡܢܬܝܬܐ ܩܐ ܕܝܘܟ ܘܒܚܝܠܐ ܕܐܠܗܐ ܫܩܠܬ ܠܗ ܐܗܐ ܬܣܡܐ، ܣܒܒ ܡܓܕ ܗܘ ܝܘܡܐ ܕܫܩܠܬ ܠܗ ܒܬ ܗܘܝܐ ܚܕܘܬܐ ܩܐ ܕܝܢ ܘܩܐ ܕܝܘܟ ܘܩܐ ܟܠܗ ܣܘܪܝܐ. So، ܒܛܥܢܚ ܡܢܬܐ ܡܢܕܪܫ ܩܕ ܐܬܐ ܠܘܟ، ܝܗܒ ܠܘܟ ܡܢ ܥܕܢܘܟ ܩܐ ܕܝܢ، ܓܘ ܚܘܪܙܐ ܕܟܪܝܬܐ ܘܚܠܝܬܐ، ܘܗܡܫܐ ܚܙܚ ܠܘܟ ܒܐܗܘܠܬܐ ܡܢܬܝܢ̈ܐ ܘܒܬܦܩܝܬ̈ܐ ܓܘ ܕܥܬܝܕ. ܒܣܝܡܐ ܪܒܐ ܐܬܘܪ̈ܝܐ، ܒܣܝܡܐ ܪܒܐ ܥܫܬܪ، and I love you, Mom and Dad. ܚܕ ܡܢܕܝ ܐܚܟܝ ܒܣ ܒܥܝܢ ܡܕܥܢ ܩܐ ܟܠܗ ܓܫܩܢ̈ܐ ܕܐܬܪܐ ܕܥܫܬܪ، ܐܢ ܒܥܝܬܘܢ ܚܙܝܬܘܢ ܛܘܠܝܬ̈ܐ ܫܦܝܪ̈ܐ ܕܣܡ، ܚܘܫܘܢ ܠMySpace ܝܢ ܚܘܫܘܢ ܠYouTube، ܟܬܒܘܢ ܐܚܟܝ ܫܡܐ Sami Mirza. ܣܡܝ ܡܝܪܙܐ، ܘܒܚܙܝܬܘܢ ܐܢ ܛܘܠܝܬ̈ܐ ܝܢ ܦܠܫܝܬ̈ܐ ܬܘܝܕܐ. ܣܡܝ، Thank you. ܒܣܝܡܐ ܪܒܐ. Thank you.